ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܘ̈ܬܢ ܟܗܢ̈ܐ ܓܒܝ̈ܐ، ܡܫܡܫܢ̈ܐ ܙܗܝ̈ܐ، ܪ̈ܒܢܝܬܢ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܫܟܪܚ ܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܗܡܫܐ ܝܗܒܐ ܘܒܝܗܒܐ ܦܪܣܬ ܩܐ ܟܠܢ ܕܗܘܚ ܓܘ ܒܝܬܗ ܩܕܝܫܐ ܘܫܪܘܟܐ ܓܘ ܕܐܢܝ ܪ̈ܙܐ ܩܕܝܫ̈ܐ ܐܢܝ ܕܝܢܐ ܦܓܪܗ ܘܕܡܗ ܒܫܪܪܐ. ܦܓܪܐ ܘܕܡܐ ܕܡܫܝܚܐ ܒܫܪܪܐ، ܡܘܚܒ̈ܝ، ܒܫܪܪܐ. ܗܐ ܕܐܟܝ ܝܬܘܢ ܨܦܝܝ؟ ܡܐ ܡܚܟܝܬܐ ܝܠܗ؟ أكيد؟ Are you sure? ܨܦܝܝ ܝܬܘܢ؟ ܫܟܝܪܐ، ܫܟܝܪܐ. ܨܠܝܬܘܢ ܩܐ ܚܠܝܐ ܕܠܒܢ ܓܘ ܡܕܝܢܬܐ ܕܒܓܕܝܕܐ، ܐܝܐ ܩܘܡܬܐ ܕܩܘܡ ܗܘܐ ܠܗ ܡܘܚܒ̈ܝ ܪܒܐ ܡܪܝܪܬܐ. ܡܨܠܝܬܘܢ ܩܐ ܕܐܢܝ ܕܝܢܐ ܡܘܢܝܚܐ ܡܫܘܢܝܐ. ܡܨܠܝܬܘܢ ܐܦ ܙܐ ܩܐ ܕܐܢܝ ܕܝܢܐ ܦܝܫܢ̈ܐ، ܐܢܝ ܕܝܢܐ ܗܠܐ ܓܘ ܒܝܬ ܟܪ̈ܝܗܐ ܝܢ hospital. ܡܨܠܝܬܘܢ ܡܘܚܒ̈ܝ. ܘܗܡܙܡܝܬ̈ܐ ܕܘܢܐ ܪܒܐ ܗܘܝܐ. ܦܐ ܐܚܟܝ ܟܠ ܐܘܪܚܐ ܕܗܘܝܐ ܝܗܘܐ ܪܒܐ ܪܒܐ ܡܡܪܥܢܬܐ، ܪܒܐ ܩܛܠܢܬܐ ܡܘܚܒ̈ܝ. So ܡܨܠܝܬܘܢ. ܐܝܟ ܐܘܐ ܒܪܢܫܐ ܐܕܝܘܡ ܠܐ ܝܠܗ ܒܥܝܐ ܝܬܒ ܪܗܬ ܡܘܚܒ̈ܝ. ܐܘܢܓܠܝܘܢ ܩܕܝܫܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܐܕܝܘܡ ܝܠܗ ܡܢ ܐܘܢܓܠܣܛܐ ܡܬܝ، ܐܒܗ̈ܬܢ ܩܕܝܫ̈ܐ، ܐܒܗ̈ܬܐ ܕܥܕܬܐ ܕܡܕܢܚܐ، ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝ، ܒܢܝܬܐ ܥܠ ܩܝܐ ܗܘ ܕܝܠܗ ܡܫܝܚܐ، ܗܝܡܢܘܬܐ ܫܪܝܪܬܐ. ܗܝܡܢܘܬܐ ܫܪܝܪܬܐ. ܐܒܗ̈ܬܢ ܫܩܝܠܐ ܝܢܐ ܐܕܝܘܡ ܚܕ ܣܗܡܐ ܡܢ ܡܬܝ ܩܦܠܐܘܢ ܕ4، ܘܚܕ ܣܗܡܐ ܐܚܪܢܐ ܫܩܝܠܐ ܝܢܐ ܡܢ ܡܬܝ ܩܦܠܐܘܢ ܕ5. So ܝܠܗ ܡܬܝ 4 ܡܢ ܓܪܓܐ ܕ12 ܘܗܠ ܦܪܩܬܐ ܕܩܦܠܐܘܢ، ܘܚܪܬܐ ܡܬܝ 5 ܡܢ 1 ܗܠ 16. ܠܐ ܗܘܝ ܠܢ ܦܪܣܬ ܟܠܗ ܚܒܪ̈ܢܐ ܐܡܪܚ ܠܗܘܢ ܓܘ ܕܐܗܐ ܡܟܪܙܬܐ ܟܪܝܬܐ، ܩܘܪܒܐ ܕ10 ܣܥܬ̈ܐ. ܕܟܚܘܟܘܢ ܚܕܟ. School holiday ܝܠܗ. ܐܚܟܝ ܟܪܝܘܬܐ. ܡܬܝ 4:17، ܡܠܟܐ ܕܡܠܟ̈ܐ، ܗܠܒܬ، ܓܪܓܐ ܕ12 ܝܠܗ ܐܘܢܓܠܝܘܢ ܕܐܕܝܘܡ، ܫܪܘܝܐ ܝܠܗ ܚܕ ܪܫܐ ܒܬܪ ܡܪܢ ܕܝܠܗ ܒܨܝܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܣܒܒ ܡܬܝ 4 ܝܠܗ ܒܗܣ ܕܨܘܡܐ ܕܡܪܢ ܡܢ 1 ܠ11. So ܡܪܢ ܒܨܝܡܐ ܝܠܗ، ܦܪܩܐ ܝܠܗ، ܒܕܥܪܐ ܝܠܗ، ܚܪܬܐ ܓܒܘܝܐ ܝܠܗ ܬܠܡܝܕ̈ܐ. ܓܒܘܝܐ ܝܠܗ ܬܠܡܝܕ̈ܐ ܠܐܝܐ ܠܡܪܙܐ ܕܝܡܐ ܕܓܠܝܠܐ، ܝܢ ܛܝܒܪܝܘܣ. ܚܪܬܐ ܒܐܬܝܐ ܝܠܗ ܓܘ ܓܪܓܐ ܕ17 ܒܐܡܪܐ ܝܠܗ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܝܘܚܢܢ ܡܥܡܕܢܐ، ܐܝܓܗ ܕܦܝܫܠܗ ܡܫܘܕܪܐ ܩܡ ܡܪܝܐ ܐܠܗܐ ܩܡ ܐܬܝܬܐ ܕܡܫܝܚܐ، ܡܢ ܩܕܡ ܐܬܝܬܗ، ܝܘܚܢܢ ܐܡܝܪܗ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܡܪܢ ܓܢܗ ܒܐܬܝܐ ܝܠܗ ܒܐܡܪܐ ܝܠܗ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܐܝܓܗ ܕܫܘܕܪܗ ܡܪܢ ܩܐ ܬܠܡܝܕ̈ܗ 12، ܐܦ ܐܢܝ ܐܝܓܗ ܕܦܠܝܛ ܠܗܘܢ ܐܡܝܪܗܘܢ ܩܐ ܒܢܝ̈ ܝܣܪܝܠ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܗܪ ܗܘ ܚܒܪܐ. ܚܒܪܐ ܒܚܒܪܐ. ܝܘܚܢܢ ܡܥܡܕܢܐ، ܬܘܒܘܢ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܡܪܢ ܓܢܗ ܐܬܐ ܠܗ ܬܘܒܘܢ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܫܘܕܪܗ ܬܠܡܝܕ̈ܗ ܐܘܦ ܐܢܝ ܬܘܒܘܢ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܗܠܒܬ ܝܘܚܢܢ ܡܥܡܕܢܐ ܝܗܘܐ ܐܝܙܓܕܐ، ܐܝܙܓܕܐ ܝܥܢܝ ambassador، سفير. ܘܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܐܚܢܢ ܝܘܚ ܐܝܟ ܐܝܙܓܕܐ ܕܡܫܝܚܐ. We are the ambassadors of Christ. نحن سفراء المسيح. So ܐܝܓܗ ܕܗܘ ܐܝܙܓܕܐ، ܗܘ سفير، ܗܘ ambassador، ܐܝܓܗ ܕܦܐܫ ܫܘܕܪܐ ܠܚܕ ܐܬܪܐ ܐܚܪܢܐ، ܡܢܝ ܫܕܪ ܠܗ؟ ܡܠܟܐ. ܐܝܓܗ ܕܡܠܟܐ ܫܕܪ ܩܐ ܕܗܘ سفير، ܩܐ ܕܗܘ ambassador، ܩܐ ܕܗܘ ܐܝܙܓܕܐ، ܐܘܢ ܡܘܕܝ ܝܠܗ ܫܘܠܗ؟ ܫܘܠܗ ܝܠܗ ܕܐܡܪ ܐܚܟܝ ܗܘ ܡܢܕܝ ܕܡܠܟܐ ܦܩܕ ܠܗ. ܡܘܕܝ ܡܠܟܐ ܐܡܪ، سفير، ambassador، ܗܘ ܡܢܕܝ ܗܡܙܡ. ܠܐ ܡܨ ܗܡܙܡ ܡܢ ܓܘ ܬܚܡܢܬܗ، ܠܐ ܡܨ ܗܡܙܡ ܒܟܝܦܗ. ܡܠܟܐ ܡܘ ܦܩܕ ܠܗ، ܗܘ ܡܢܕܝ ܗܘ ܐܝܙܓܕܐ ܝܐܡܪ. ܘܗܪ ܗܕܟ ܬܠܡܝܕܐ ܕܡܫܝܚܐ، ܘܡܫܝܚܐ ܡܢܝ ܝܠܗ؟ ܡܠܟܐ ܕܟܠܗ ܡܠܟ̈ܐ. So ܗܘ ܝܠܗ ܡܠܟܐ. ܐܦ ܐܝܓܗ ܕܫܘܕܪܗ ܠܬܠܡܝܕܗ، ܬܠܡܝ̈ܕܐ ܡܘ ܒܗܡܙܡܝ؟ ܫܒܘܩ ܡܢ ܗܘ ܚܒܪܐ ܕܩܡ ܝܗܒܠ ܠܗ ܩܬܝܗܝ ܡܠܟܐ ܡܫܝܚܐ. So ܐܘܐ ܚܒܪܐ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ، ܕܡܢܝ ܝܗܘܐ ܡܢ ܫܪܝܬܐ؟ ܕܡܫܝܚܐ. ܒܐܡܪܗ ܝܠܗ ܩܐ ܟܠܢ. ܬܘܒܘܢ ܘܡܠܟܘܬܐ ܕܫܡܝܐ. ܐܕܝܘܡ 10 ܣܥܬ ܒܝܬܒܝܬܘܢ ܠܐܟܐ. ܡܘܚܒ̈ܝ، ܩܡܘܕܝ ܬܘܒܘܢ ܘܩܡܘܕܝ ܡܪܢ ܗܘ ܡܢܕܝ ܩܕܡܝܐ ܕܗܘܡܙܡ ܠܗ ܒܗܣܗ ܝܗܘܐ ܡܠܟܘܬܐ ܕܫܡܝܐ؟ ܠܐ ܐܬܐ ܠܗ ܐܡܝܪܗ ܗܘܝܡܘܢ ܡܗܘܡܢ̈ܐ. ܠܐ ܐܬܐ ܠܗ ܐܡܝܪܗ ܒܥܝܢܘܟܘܢ ܗܘܝܬܘܢ ܩܕܝܫ̈ܐ. ܠܐ ܐܬܐ ܠܗ ܐܡܝܪܗ ܒܥܝܢܘܟܘܢ ܗܘܝܬܘܢ ܐܦܣܩܘܦ̈ܐ ܘܦܛܪܝܪܟܐ ܘܟܠ ܡܢܕܝ. ܠܐ، ܐܡܝܪܗ ܡܠܟܘܬܐ. ܗܘ ܚܒܪܐ ܩܕܡܝܐ. ܘܗܠܒܬ ܓܘ ܡܬܝ 5، الموعظة على الجبل، the Mount of Beatitudes، ܕܝܠܗ ܒܣܝܩܐ ܡܪܢ ܗܡܙܘܡܐ، ܡܘ ܝܠܗ ܒܐܡܪܐ؟ ܛܘܒܐ ܠܡܣܟܢ̈ܐ ܒܪܘܚܐ، ܣܒܒ ܡܘ؟ ܕܝܗܝ ܝܠܗ ܡܘ؟ ܡܠܟܘܬܐ ܕܫܡܝܐ. ܟܠܗ ܡܠܟܘܬܐ ܕܫܡܝܐ. ܒܥܝܬ ܐܢܐ ܡܠܟܐ ܕܡܠܟ̈ܐ، ܡܫܡܥܚ ܨܦܝܝ. ܒܥܝܬ ܐܢܐ ܡܠܟܐ ܕܡܠܟ̈ܐ، ܐܢ ܠܐ ܡܠܟܘܬܐ ܕܫܡܝܐ ܐܬܝܐ ܘܫܪܝܐ ܓܘ ܠܒܐ ܕܟܠ ܚܕ ܡܢܘܟܘܢ، ܗܡܙܡܝܬܝ ܓܘ ܗܘܐ ܒܗܘܝ. ܠܐ ܡܨܝܬܘܢ ܩܒܠܝܬܘܢ ܠܗ. ܐܢ ܠܐ ܡܠܟܘܬܐ ܕܫܡܝܐ ܐܬܝܐ ܘܫܪܝܐ ܓܘ ܠܒܐ ܕܟܠ ܚܕ ܡܢܘܟܘܢ، ܗܡܙܡܝܬ̈ܐ ܕܝܝ ܒܗܘܢ ܒܐܡܪܐ ܥܒܪܐ ܡܢ ܕܐܝܐ ܢܬܐ ܘܦܠܛܐ ܡܢ ܕܗܝ ܢܬܐ ܐܚܪܬܐ ܕܝܘܟܘܢ. ܚܒܪܝ ܠܐ ܦܐܫ ܓܘܘܟܘܢ. ܚܒܪܝ ܠܐ ܡܨܝܬܘܢ ܩܒܠܝܬܘܢ ܠܗ، ܩܕ ܚܪܬܐ ܦܪܡܝܬܘܢ ܠܗ. ܡܘ ܐܚܪ ܦܪܡܝܬܐ ܐܬܝܐ ܒܬܪ ܡܕ ܗܘ ܚܒܪܐ ܩܒܠܢܗ. ܐܢ ܚܒܪܐ ܠܐ ܩܒܠܢܗ، ܡܐܝܟܐ ܒܗܘܝ ܠܝ ܥܕܢܐ ܩܕ ܦܪܡܢܗ؟ ܐܢ ܗܘ ܚܒܪܐ ܠܐ ܦܐܫ ܓܘܝ، ܐܢ ܗܘ ܚܒܪܐ ܠܐ ܥܡܪ ܓܘܝ، ܐܢ ܗܘ ܚܒܪܐ ܠܐ ܡܚܐ ܥܩܪܐ ܚܝܠܢܐ ܓܘܝ، ܠܐ ܡܨܢ ܦܪܡܢܗ. ܗܡܙܡܢ ܕܝ ܗܘܝܐ ܡܢ ܦܬܐ ܦܬܐ، ܐܝܢܝ ܥܒܪܐ، ܝܐܡܪܝ ܠܗ ܒܥܪܒܝ مرور الكرام، ܝ ܥܒܪܐ ܗܪ ܗܕܟܐ ܘܝ ܐܙܠܐ ܗܪ ܗܕܟܐ. ܩܡܘܕܝ؟ ܣܒܒ ܠܐ ܩܡ ܗܘܝ ܠܗ ܫܘܦܐ ܟܣܠܝ، ܐܝ ܠܐ ܩܡ ܗܘܝ ܠܗ ܛܝܡܐ ܟܣܠܝ. ܗܘ ܡܢܕܝ ܕܠܐ ܝܠܗ ܛܝܡܢܐ، ܗܣܢܝ ܝܠܗ ܪܦܝܬܗ. ܐܚܟܝ ܗܘ ܡܢܕܝ ܕܝܠܗ ܛܝܡܢܐ ܠܐ، ܝ ܦܠܫܢ ܩܐ ܒܘܬ ܕܝܗ. So ܐܗܐ ܡܠܟܘܬܐ، ܩܡܘܕܝ ܡܠܟܘܬܐ؟ ܘܩܡܘܕܝ ܓܪܓ ܬܘܒܝܬܘܢ؟ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܐܗܐ ܡܠܟܘܬܐ ܕܫܡܝܐ ܡܐܝܟܐ ܐܬܐ ܠܗ؟ ܡܢ ܫܡܝܐ. ܐܗܐ ܡܠܟܘܬܐ ܕܫܡܝܐ ܡܐܝܟܐ ܐܬܐ ܠܗ؟ ܡܢ ܫܡܝܐ. ܡܘܕܝ ܒܥܝܐ ܥܒܕܐ ܐܝܐ ܡܠܟܘܬܐ؟ ܒܥܝܐ ܫܪܝܐ ܓܘ ܚܕܐ ܡܠܟܘܬܐ ܐܚܪܬܐ. ܗܝ ܡܠܟܘܬܐ ܐܚܪܬܐ ܐܝܟܐ ܝܠܗ؟ ܐܪܥܐ. ܥܠ ܦܬܐ ܕܐܝܐ ܐܪܥܐ. ܐܝܐ ܡܠܟܘܬܐ ܐܬܝܬܐ ܝܠܗ ܡܢ ܫܡܝܐ، ܨܠܝܬܐ ܝܠܗ ܡܢ ܫܡܝܐ، ܒܥܝܐ ܫܪܝܐ ܘܐܣܣܐ ܓܢܗ ܓܘ ܚܕܐ ܡܠܟܘܬܐ ܐܚܪܬܐ، ܢܘܟܪܝܬܐ ܟܠ ܟܠܢܐܝܬ، ܦܪܝܫܬܐ ܟܠ ܟܠܢܐܝܬ ܡܢ ܡܠܟܘܬܐ ܕܫܡܝܐ. ܐܝܐ ܡܠܟܘܬܐ ܝܠܗ ܡܠܟܘܬܐ ܕܕܐܘܐ ܥܠܡܐ. ܡܠܟܘܬܐ ܕܕܐܗܐ ܥܠܡܐ ܐܝܬ ܠܗ ܚܕ ܕܢܐ ܒܚܟܡܐ ܥܠܗ. ܡܢܝ ܝܠܗ؟ ܪܩܐ ܡܢ ܟܠܘܟܘܢ ܘܪܩܐ ܡܢ ܕܐܗܐ ܥܘܡܪܐ ܩܕܝܫܐ، ܣܛܢܐ. ܣܛܢܐ ܡܘܚܒ̈ܝ. ܟܠ ܚܕ ܦܘܠܚܢܐ ܣܪܝܐ ܝܕܥܝܡܘܢ ܝܠܗ ܡܢ ܣܛܢܐ ܐܬܝܐ. ܠܐ ܝܠܗ ܒܪܢܫܐ. ܐܝܓܗ ܕܒܐܡܪܐ ܝܘܚ ܚܕ ܚܒܪܐ ܠܐ ܒܣܝܡܐ، ܣܛܢܐ ܡܘܠܦܗ ܝܠܗ ܩܬܢ. ܐܝܓܗ ܕܒܐܡܪܐ ܝܘܚ ܚܕ ܚܒܪܐ ܠܐ ܒܣܝܡܐ، ܒEnglish ܐܡܪܝ ܠܗ foul language، لغة غير لائقة. ܐܗܐ ܗܡܙܡܢ ܕܠܐ ܝܠܗ ܒܣܝܡܬܐ ܡܐܝܟܐ ܝܠܗ ܐܬܝܬܐ؟ ܣܛܢܐ ܝܠܗ ܐܡܝܪܗ، ܠܐ ܝܘܬ ܐܢܬ ܝܠܝܦܗ ܥܙܝܙܐ. ܩܡܘܕܝ ܡܨܝ ܠܗ ܣܛܢܐ ܡܠܦ ܠܘܟ ܐܗܐ ܚܒܪܐ؟ ܣܒܒ ܝܠܗ ܒܚܟܡܐ ܠܡܠܟܘܬܐ ܕܥܠܡܐ. ܡܠܟܘܬܐ ܕܥܠܡܐ ܕܝܗ ܝܠܗ. So ܐܝܓܗ ܕܝܠܗ ܚܕ ܒܚܟܡܐ ܠܚܕܐ ܕܘܟܬܐ، ܝܠܗ in control، ܣܝܛܪܐ ܝܠܗ، ܟܝܦܗ ܝܠܗ. ܒܪܢܫܐ، ܟܠܗ ܒܪܢܫܘܬܐ ܝܗܘܐ ܓܘ ܡܠܟܘܬܐ ܕܥܠܡܐ، ܐܝ ܬܚܘܬ ܚܘܟܡܐ ܕܣܛܢܐ. ܟܠܗ. ܗܘ ܝܘܡܐ ܕܐܕܡ ܢܦܠ ܠܗ، ܒܒܢ ܩܕܡܝܐ، ܗܘ ܝܘܡܐ ܕܐܕܡ ܢܦܠ ܠܗ ܟܠܢ ܗܘܐ ܠܢ ܬܚܘܬ ܚܘܟܡܐ ܕܣܛܢܐ. So ܣܛܢܐ ܐܝܬ ܠܗ ܡܠܟܘܬܐ، ܡܠܟܘܬܐ ܕܥܠܡܐ، ܘܡܠܟܘܬܐ ܕܥܠܡܐ ܡܘܚܒ̈ܝ ܝܠܗ ܓܘ ܚܫܟܐ. ܡܠܟܘܬܐ ܕܥܠܡܐ ܝܠܗ ܓܘ ܚܫܟܐ. ܩܨܬ ܝܪܝܟܬܐ ܝܠܗ ܪܒܐ. ܣܛܢܐ ܚܘܟܡܗ ܝܠܗ ܥܠ ܚܫܟܐ. ܣܛܢܐ ܠܐ ܡܨܐ ܚܟܡ ܥܠ ܒܗܪܐ. ܚܣ ܠܝ. ܐܝܓܗ ܕܫܡܫܐ ܙܪܩܐ، ܠܐ ܝܠܗ ܩܕ ܚܫܟܐ ܓܪܫ ܠܗ ܓܢܗ ܘܚܫ ܠܗ، ܠܐ، ܐܚܟܝ ܚܫܟܐ ܬܠܩ. ܚܫܟܐ ܬܠܩ. ܩܡܘ؟ ܣܒܒ ܒܗܪܐ ܟܐ ܚܟܡ. ܒܗܪܐ ܡܨܐ ܒܚܫܟܐ. ܚܫܟܐ ܠܐ ܡܨܐ ܒܒܗܪܐ. ܒܚܕܐ ܐܘܪܚܐ ܒܣ ܚܫܟܐ ܟܐ ܗܘܐ ܠܗ ܫܘܦܐ، ܐܝܓܗ ܕܫܡܫܐ ܟܐ ܐܙܠ ܘܓܢܗ. ܐܪܥܐ ܐܝܡܢ ܟܐ ܒܗܪܢܐ؟ ܐܝܓܗ ܕܝܗܒܐ ܠܗ ܦܬܗ ܩܐ ܫܡܫܐ. ܐܚܟܝ ܐܝܓܗ ܕܚܨܗ ܝܗܒܐ ܠܗ ܩܐ ܫܡܫܐ، ܟܐ ܗܘܝܐ ܚܫܟܐ، ܘܚܪܬܐ ܐܪܥܐ ܟܐ ܕܥܪܐ ܟܐ ܐܡܪܐ ܫܡܫܐ ܓܢܝ ܠܗ. ܫܡܫܐ ܠܐ ܓܢܝܐ، ܐܢܐ ܦܘܪܬܠ ܠܝ. ܫܡܫܐ ܡܢܝ ܝܠܗ؟ ܡܫܝܚܐ. ܐܪܥܐ ܡܢܝ ܝܠܗ؟ ܐܢܐ ܘܐܚܬܘܢ ܡܘܚܒ̈ܝ ܟܠܢ. ܐܚܢܢ ܝܘܚ ܗܝ ܐܪܥܐ. ܐܝܓܗ ܕܦܬܝ ܦܬܠܘܢ ܠܡܫܝܚܐ، ܝܘܢ ܓܘ ܝܘܡܐ، ܓܘ ܒܗܪܐ. ܘܐܝܓܗ ܕܚܨܝ ܝܗܒܢ ܠܡܫܝܚܐ ܫܡܫܐ، ܐܝܓܗ ܕܐܝܐ ܚܨܝ ܝܗܒܢ ܩܐ ܐܝܐ ܠܫܡܫܐ، ܗܘܝܐ ܝܘܢ ܓܘ ܚܫܟܐ. ܦܬܝ ܒܚܙܝܐ ܝܠܗ ܚܫܟܐ. ܠܐ ܝܠܗ ܓܢܗܝ ܕܫܡܫܐ، ܓܢܗܝ ܕܝܝ ܝܠܗ. ܫܡܫܐ ܗܡܫܐ ܝܠܗ ܫܡܫܐ. ܠܐ ܝܕܥܐ ܝܗܒܐ ܚܫܟܐ، ܗܡܫܐ ܝܗܒܐ ܒܗܪܐ. ܡܪܢ ܒܥܐ ܐܬܐ ܦܠܛ ܠܢ ܡܢ ܕܐܗܐ ܥܠܡܐ ܕܝܠܗ ܣܛܢܐ ܒܚܟܡܐ ܥܠܗ. ܒܥܐ ܦܠܛ ܠܢ ܡܢ ܕܐܘܐ ܥܠܡܐ ܕܝܠܗ ܣܛܢܐ ܒܚܟܡܐ ܥܠܗ. ܩܡܘ؟ ܣܒܒ ܟܡܐ ܕܦܝܫܚ ܓܘ ܚܫܟܐ، ܚܫܟܐ ܡܘܕܝ ܝܠܗ؟ ܚܛܝܬܐ. ܘܚܛܝܬܐ ܡܘܕܝ ܝܠܗ؟ ܡܘܬܐ. ܝܥܢܝ ܟܡܐ ܕܝܘܚ ܓܘ ܥܠܡܐ ܚܝ̈ܐ، ܝܘܚ ܡܝ̈ܬܐ. So ܗܘ ܐܢܫܐ ܕܐܡܪ ܐܢܐ ܝܘܢ ܚܝܐ ܘܪܚܩܐ ܡܢ ܡܫܝܚܐ ܐܠܗܐ، ܗܘ ܝܠܗ ܓܚܟܐ ܒܓܢܗ، ܣܒܒ ܗܘ ܕܝܠܗ ܪܚܩܐ ܡܢ ܡܫܝܚܐ ܝܠܗ ܡܝܬܐ، ܐܘܦܢ ܗܘܐ ܥܝܢܬܗ ܦܬܝܚܐ ܚܝܐ. ܣܒܒ ܚܝ̈ܐ ܠܐ ܝܢܐ ܒܕܐܝܐ ܢܦܣ ܕܝܘܢ ܒܓܪܫܗ، ܠܐ، ܚܝ̈ܐ ܝܢܐ ܐܝܓܗ ܕܡܠܟܘܬܐ ܕܫܡܝܐ ܫܪܝܐ ܓܘ ܠܒܝ ܘܡܫܝܚܐ ܗܘܐ ܒܚܟܡܐ ܥܠܝ. So ܡܠܟܐ ܕܡܠܟ̈ܐ ܐܬܐ ܠܗ، ܫܘܕܪܗ ܡܠܟܘܬܐ ܕܫܡܝܐ. ܐܗܐ ܡܠܟܘܬܐ ܕܫܡܝܐ ܐܝܡܢ ܐܘܣܣܐ ܠܗ ܡܫܝܚܐ؟ ܐܘܣܣܐ ܠܗ ܥܠ ܩܝܣܐ ܕܙܩܝܦܐ ܥܠ ܪܫ ܓܓܘܠܬܐ. ܗܘ ܝܘܡܐ ܕܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܗܘ ܝܘܡܐ ܡܠܟܘܬܐ ܕܫܡܝܐ ܦܝܫܠܗ ܐܘܣܣܬܐ ܠܐܪܥܐ. ܗܘ ܝܘܡܐ ܡܠܟܘܬܐ ܕܫܡܝܐ ܦܝܫܠܗ ܡܐܘܣܣܬܐ ܠܐܪܥܐ ܘܫܪܝ ܠܗ ܠܐܟܐ ܠܐܪܥܐ. ܘܐܪܥܐ ܗܡܙܘܡܐ ܒܗܣ ܕܒܪܢܫܐ، ܠܐ ܥܦܪܐ. ܐܪܥܐ، ܒܪܢܫܐ. ܐܚܟܝ ܩܡܘܕܝ ܡܠܟܘܬܐ ܓܪܓ ܐܬܝܐ؟ ܣܒܒ ܡܘܚܒ̈ܝ، ܐܝܟܐ ܕܐܝܬܢ ܡܠܟܘܬܐ، ܐܝܬܢ ܡܠܟܐ. ܚܙܝܡܘܢ، ܡܠܟܘܬܐ ܘܡܠܟܐ، ܐܢܝ ܬܪܝ ܠܐ ܡܨܝ ܦܪܫܝ ܚܕ ܡܢ ܕܗܘ ܐܚܪܢܐ. ܣܒܒ ܡܠܟܐ ܕܠܐ ܡܠܟܘܬܐ ܠܐ ܡܨܐ ܩܪܝ ܠܗ ܓܢܗ ܡܠܟܐ، ܘܡܠܟܘܬܐ ܕܠܐ ܡܠܟܐ ܠܐ ܡܨܐ ܦܝܫܐ ܡܠܟܘܬܐ. So ܐܝܟܐ ܕܐܝܬܢ ܡܠܟܘܬܐ ܐܝܬܢ ܡܠܟܐ، ܘܐܝܟܐ ܕܐܝܬܢ ܡܠܟܐ ܐܝܬܢ ܡܠܟܘܬܐ. So ܡܠܟܐ ܕܡܠܟ̈ܐ ܐܡܝܪܗ ܐܝܬܢ ܚܕܐ ܡܠܟܘܬܐ ܠܕܐܝܐ ܐܪܥܐ ܕܝܠܗ ܣܛܢܐ ܒܚܟܡܐ ܥܠܗ، ܘܟܠܗ ܓܢܣܐ ܐܢܫܝܐ، ܟܠܗ ܒܪܢܫܘܬܐ ܝܠܗ ܬܚܘܬ ܚܘܟܡܐ ܕܣܛܢܐ. ܐܚܟܝ ܚܕ ܡܢܕܝ، ܐܘܐ ܒܪܢܫܐ ܡܢ ܝܘܡܐ ܩܕܡܝܐ ܐܢܐ ܩܡ ܒܪܢܗ ܩܕ ܗܘܝ ܗܘܐ ܡܠܟܐ، ܩܕ ܗܘܝ ܗܘܐ ܒܪܘܢܐ ܩܐ ܡܠܟܐ ܕܡܠܟ̈ܐ ܐܠܗܐ. ܐܕܡ ܡܘܕܝ ܩܡ ܒܪܝ ܠܗ ܕܗܘܐ ܡܠܟܐ؟ ܗܘܐ ܡܠܟܐ. ܠܐ ܗܘܐ ܩܫܐ، ܫܪܝܬܐ، ܚܪܬܐ ܩܫܐ. ܗܘܐ ܡܠܟܐ. ܡܢ ܗܕܟܐ ܡܘܚܒ̈ܝ، ܡܢ ܗܕܟܐ ܡܘܚܒ̈ܝ، ܐܝܓܗ ܕܩܪܝܬܘܢ ܣܦܪܐ ܕܒܪܝܬܐ، تكوين، Genesis، ܡܣܩܕܢܘܟܘܢ ܚܕܟܐ ܠܐ؟ ܚܘ ܠܐ ܝܬܘܢ ܒܣܩܕܐ. ܐܝܬ ܗܪ ܚܫܝ ܠܐ ܝܠܗ. ܕܟܚܘܟܘܢ ܚܕܟܐ. School holiday ܝܠܗ. ܡܢ ܗܕܟܐ ܡܘܚܒ̈ܝ، ܩܡܘܕܝ ܐܕܡ ܦܝܫܠܗ ܬܘܪܨܐ ܐܚܪܝܐ؟ ܡܘ ܐܚܪ ܐܕܡ ܡܘ ܝܠܗ؟ ܒܪܘܢܐ ܕܐܠܗܐ. ܩܪܝܡܘܢ ܓܘ ܠܘܩܐ 3، ܐܕܡ ܒܪܘܢܐ ܕܐܠܗܐ. ܒܪܘܢܐ ܕܐܠܗܐ ܝܥܢܝ ܡܘ؟ ܝܥܢܝ ܡܠܟܐ. ܒܒܐ ܝܠܗ ܡܠܟܐ ܘܒܪܘܢܐ ܡܠܟܐ ܝܠܗ. ܕܘܙ ܝܠܐ. So ܐܝܓܗ ܕܐܕܡ، ܩܕ ܐܕܡ ܐܬܐ ܡܠܟܐ، ܠܐ ܓܪܓ ܗܘܝ ܠܗ ܡܠܟܘܬܐ. ܒܐܬܐ ܐܝܟܐ؟ ܓܘ ܗܘܐ؟ ܡܠܟܐ ܐܬܐ ܠܗ ܒܫܝܢܐ، ܐܬܐ ܠܗ ܐܝܟܐ؟ ܠܐ ܓܪܓ ܩܪܩܙܝ ܠܗ ܕܘܟܬܐ ܩܬܗ؟ ܡܠܟܐ ܕܐܟܝ ܒܐܬܐ؟ ܐܝܓܗ ܕܩܡܬܐ ܡܠܟܬܐ Elizabeth، ܗܕܝܐ Mister Charles ܝܠܗ، ܟܪܝܐܠܝܣܘܢ، يا رب ارحم ܝܠܗ. ܐܝܓܗ ܕܡܠܟܬܐ ܩܡܬܐ، ܐܢܐ ܠܐ ܝܕܥܢ ܗܪ ܝܙܢ ܗܘܐ ܠܡܠܟܬܐ، ܐܘܐ ܠܝܬ ܠܝ ܫܘܠܐ ܒܝܗ ܐܘܐ. ܐܝܓܗ ܕܡܠܟܬܐ ܗܘܝܐ ܗܘܐ ܐܬܝܐ ܗܘܐ ܠܐܘܣܬܪܠܝܐ. ܡܢ ܩܕܡ ܐܬܝܐ ܗܘܐ، ܡܫܕܪܝ ܗܘܐ ܚܒܪܐ، ܚܪܬܐ ܟܠܗ ܚܘܟܡܐ ܕܠܐܟܐ، ܟܠܝ ܗܘܐ ܠܐܩܠܗ، ܩܪܩܙܝ ܗܘܐ، ܥܒܕܝ ܗܘܐ program، ܕܐܟܝ ܒܡܛܝܐ ܘܡܢܝ ܦܠܛ ܩܕܡܝܬܐ ܠairport، ܘܡܘܕ ܕܘܟܬܐ ܒܐܙܠܐ، ܘܡܘܕ ܣܥܬ، ܡܢ ܡܘܕ ܣܥܬ ܠܡܘܕ ܣܥܬ، ܘܒܥܝܪܢ ܠܐܟܐ security، ܘܒܥܝܪܢ ܠܐܟܐ ܐܘܪ̈ܚܬܐ ܦܬܝܚ̈ܐ، ܘܒܥܝܪܢ ܠܐܟܐ ܐܘܪ̈ܚܬܐ ܕܒܝܪ̈ܐ، ܟܠܝ ܩܪܩܙܝ ܠܗ ܣܒܒ ܡܠܟܐ ܝܠܗ. So ܐܕܡ ܩܕ ܐܬܐ ܓܪܓ ܗܘܝ ܠܗ ܡܠܟܘܬܐ، ܘܡܠܟܘܬܐ ܟܠܗ ܗܘܙܪܬܐ ܡܢ ܟܠ ܡܢܕܝ ܕܝܠܗ ܡܠܟܐ ܣܢܝܩܐ ܕܗܘܝ ܠܗ ܓܘ ܕܗܝ ܡܠܟܘܬܐ. ܡܢ ܗܕܟܐ ܐܠܗܐ ܗܘܙܪ ܟܠ ܡܢܕܝ، ܗܘ ܡܢܕܝ ܐܚܪܝܐ ܬܘܪܨ ܠܗ ܐܠܗܐ ܡܠܟܐ. ܐܬܐ ܠܗ ܡܠܟܐ، ܘܡܠܟܘܬܐ ܩܘܪܩܙܬܐ ܩܬܗ. ܐܘܐ ܡܠܟܐ ܣܒܒ ܝܠܗ ܒܪܘܢܐ، ܘܩܕ ܥܒܕ ܡܠܟܐ ܓܪܓ ܥܒܕ ܒܪܘܢܐ. So ܡܢܝ ܝܠܗ ܡܠܟܐ؟ ܒܪܘܢܐ ܕܐܠܗܐ. ܠܐ؟ ܡܢܝ ܝܠܗ ܡܠܟܐ؟ ܒܪܘܢܐ ܕܐܠܗܐ. So ܐܘܐ ܒܪܘܢܐ ܝܠܗ ܐܙܕ. ܐܘܐ ܒܪܘܢܐ ܝܠܗ ܐܙܕ، ܘܐܢ ܠܐ ܗܘܐ ܐܙܕ ܠܐ ܡܨܐ ܗܘܐ ܒܪܘܢܐ. ܐܝܬܢ ܚܕ ܒܪܘܢܐ ܓܘ ܒܝܬܐ، ܗܘܐ ܦܝܫܐ ܬܘܓܒܪܐ ܡܐܟ ܚܕ ܩܘܠܐ، ܡܐܟ ܚܕ ܪܝܓܐ، ܩܒܠ ܠܗ ܗܘ ܒܪܘܢܐ؟ ܠܐ. ܐܢ ܒܪܘܢܐ ܠܐ ܪܓܫ ܩܕ ܝܠܗ ܒܪܘܢܐ، ܘܒܪܘܢܐ ܕܐܟܝ ܒܪܓܫ ܘܐܝܡܢ ܝܪܓܫ ܩܕ ܝܠܗ ܒܪܘܢܐ؟ ܐܝܡܢ ܕܚܙܐ ܒܒܗ ܝܗܒܐ ܘܫܩܠܐ ܡܢܗ بكل ܐܙܕܘܬܐ، بكل حرية، بكل freedom. ܟܐ ܒܩܪ ܡܢ ܒܪܘܢܗ، ܠܐ ܐܚܟܝ ܐܡܪ ܩܐ ܒܪܘܢܗ: ܥܒܘܕ ܗܕܟܐ، ܠܐ ܗܡܙܡܬ، ܦܠܘܛ ܡܐܟܐ. ܒܪܘܢܐ ܒܐܙܠ ܠܐ ܐܬܐ. ܐܚܟܝ ܐܝܓܗ ܕܒܒܐ ܐܬܐ ܬܢܐ: ܒܒܐ، ܬܐ ܠܐܟܐ ܚܙܢ، ܬܘ ܟܣ ܒܒܐ، ܐܝ حبيبي ܕܐܟܝ ܝܘܬ؟ ܕܐܟܝ ܗܘܐ ܝܘܡܘܟ؟ Do you love me ܒܒܐ؟ Do you know ܒܒܐ loves you? ܡܘܕܝ ܒܥܝܬ ܒܒܐ ܡܝܬܐ ܠܘܟ؟ ܐܘܐ ܪܓܫ ܠܗ ܩܕ he is free. ܒܥܝܢܘܟ ܝܕܥܬ ܒܪܘܢܝ، ܟܠ ܡܢܕܝ ܕܒܒܐ ܝܠܗ ܕܝܘܟ. ܝܐ؟ ܗܝܟ ܥܕܢܐ ܠܐ ܦܠܫܬ ܠܚܕ ܡܢܕܝ. ܠܐ ܦܠܫܬ ܐܡܪܬ ܐܘܬܓܝ ܝܠܗ، ܐܘܐ ܒܝܬܐ ܟܠܗ ܕܝܘܟ ܝܠܗ، ܠܐ ܝܠܗ ܐܚܟܝ ܐܘܬܓ. ܣܒܒ ܡܢܕܝ ܕܒܒܘܟ ܝܠܗ ܕܝܘܟ. Wow. ܪܓܫ ܠܗ، yes، ܝܘܢ ܒܪܘܢܐ، ܝܘܢ ܐܙܕ. So ܗܪ ܗܕܟ ܡܪܝܐ ܐܠܗܐ ܦܠܚ ܠܗ ܡܢ ܐܕܡ ܒܪܘܢܗ. ܐܡܝܪܗ ܐܢܬ ܝܘܬ ܒܪܘܢܝ ܐܕܡ. ܘܣܒܒ ܝܘܬ ܒܪܘܢܝ ܝܘܬ ܡܠܟܐ. ܘܐܗܐ ܐܪܥܐ ܟܠܗ ܘܡܢܕܝ ܕܒܝܗ ܝܠܗ ܡܠܟܘܬܘܟ. ܕܝܘܟ ܝܠܗ. ܠܐ ܦܠܫܬ ܩܐ ܒܘܬ ܚܕ ܩܛܥܐ ܕܐܪܥܐ. ܟܠܗ ܕܝܘܟ ܝܠܗ. ܘܠܐ ܐܚܟܝ ܟܠܗ ܕܝܘܟ ܝܠܗ، ܐܢܐ ܐܠܗܐ ܝܘܢ ܕܝܘܟ. ܣܒܒ ܒܪܘܢܐ ܝܪܬ ܠܒܒܗ. ܐܕܡ ܒܕܗܝ ܐܙܕܘܬܐ ܕܦܝܫܠܗ ܝܗܒܠܬܐ ܩܬܗ ܡܢ ܒܒܗ ܫܡܝܢܐ، ܡܘܫܡܥ ܠܗ ܠܣܛܢܐ. ܐܝܬ ܠܐ ܝܘܚ ܟܠܢ ܐܕܡ. ܒܒܝ ܘܝܡܝ ܒܛܥܬܐ ܕܩܨܐ ܝܗܘܝ ܒܚܝܠܐ ܕܐܠܦܐ ܚܝܠܐ ܒܣ ܩܕ ܫܒܩܝ ܠܝ ܕܥܒܕܢ ܚܕ ܡܢܕܝ ܕܝܢܐ ܒܛܠܒܗ ܡܢܝ. ܚܘܪܝ ܝܢ ܚܘܪܬܝ ܒܚܕ ܚܒܪܐ ܟܪܝܐ ܘܚܠܝܐ ܗܘܐ ܠܝ ܟܠ ܡܢܕܝ ܕܒܥܝ ܠܝ ܕܗܘܢ ܗܘܐ ܠܝ ܩܬܝܗܝ. ܐܝܢܐ ܐܒܗܝ ܒܚܝܠܐ ܕܐܠܦܐ ܚܝܠܐ، ܐܢܐ ܚܠܦܚ ܒܪܘܢܝ، ܐܢܐ ܚܠܦܚ، ܠܐ ܥܒܕ ܐܬ ܡܢܝ، ܠܝܬ. ܚܘܪܐ ܢܘܟܪܝܐ ܡܘܚܒܪܗ ܚܕ ܬܠܝܦܘܢ، ܪܚܛ ܠܝ ܡܐܟ Superman. ܓܘܓ ܐܙܠܚ ܓܘ ܓܕܢܐ ܚܕܪܚ، ܐܬܐ ܠܝ. ܒܪܘܢܝ ܓܘܓ ܐܙܠܚ ܠܥܘܡܪܐ. ܐܘ dad، ܠܝܬ ܠܝ ܥܕܢܐ. ܐܝܢܐ ܩܐ ܓܕܐ ܐܝܬ ܠܘܟ، ܩܐ ܥܘܡܪܐ ܠܝܬ ܠܘܟ. ܩܐ ܣܛܢܐ ܐܝܬ ܠܘܟ ܥܕܢܐ، ܩܐ ܡܫܝܚܐ ܐܠܗܐ ܠܝܬ ܠܘܟ. ܣܒܒ ܗܠܐ ܚܘܟܡܐ ܕܣܛܢܐ ܝܠܗ ܚܝܠܢܐ. So ܗܕܝܐ ܐܬܐ ܠܗ ܐܘܐ ܡܠܟܐ، ܐܡܝܪܗ ܐܘܐ ܐܕܡ، ܐܝ ܐܚܢܢ، ܝܠܗ ܒܪܘܢܝ. ܐܘܐ ܓܘܒܝ ܠܗ ܕܐܙܠ ܒܬܪ ܣܛܢܐ، ܝܗܒܢ ܗܘܐ ܐܙܕܘܬܐ، ܚܫ ܠܗ ܒܬܪ ܣܛܢܐ. ܐܚܟܝ ܡܘ ܗܘܐ ܠܗ ܗܕܝܐ؟ ܗܝ ܡܠܟܘܬܐ ܕܝܗܒܢ ܗܘܐ ܩܬܗ، ܘܗܘ ܡܠܟܐ ܕܝܢ ܗܘܐ ܥܒܝܕܗ ܒܝܗ، ܒܕܗܘ ܨܠܡܐ، ܒܕܗܘ ܕܡܘܬܐ ܥܒܝܕܘܢ ܗܘܐ ܡܠܟܐ، ܗܘ ܡܠܟܐ ܚܫ ܠܗ، ܡܢ ܡܠܟܐ ܗܘܐ ܠܗ ܪܝܓܐ، ܘܗܝ ܡܠܟܘܬܐ ܚܫ ܠܗ ܡܢ ܡܠܟܘܬܐ ܕܐܠܗܐ ܗܘܐ ܠܗ ܡܠܟܘܬܐ ܕܣܛܢܐ. ܝܢ ܐܡܪܚ ܡܢ ܡܠܟܘܬܐ ܕܐܕܡ، ܕܝܗܘܐ ܐܠܗܐ ܝܗܒܐ ܩܬܗ، ܗܘܐ ܠܗ ܩܐ ܣܛܢܐ. ܗܘ ܕܪܓܐ ܒܘܫ ܓܘܪܐ ܓܘ ܒܪܢܫܘܬܐ ܝܠܗ ܡܠܟܐ، ܘܗܘ ܕܪܓܐ ܒܘܫ ܙܥܘܪܐ ܘܟܘܦܐ ܓܘ ܒܪܢܫܘܬܐ ܝܠܗ ܪܝܓܐ. Slave، ܩܘܠܐ، عبد. ܗܘ ܕܪܓܐ ܒܘܫ ܟܘܦܐ. So ܐܕܡ ܡܢ ܕܗܘ ܕܪܓܐ ܒܘܫ ܓܘܪܐ ܨܠܐ ܠܗ ܠܕܗܘ ܕܪܓܐ ܒܘܫ ܟܘܦܐ. ܡܢ ܡܠܟܐ ܗܘܐ ܠܗ ܩܘܠܐ، ܗܘܐ ܠܗ عبد، ܗܘܐ ܠܗ slave. ܡܠܟܘܬܐ ܚܫ ܠܗ. ܐܬܐ ܠܗ ܡܫܝܚܐ ܐܠܗܐ، ܡܠܟܐ ܕܡܠܟ̈ܐ ܟܠܗ. ܡܘܝܐ ܠܗ ܡܠܟܘܬܐ ܕܫܡܝܐ، ܡܠܟܘܬܐ ܡܘܨܠܝܐ ܠܗ ܡܢ ܫܡܝܐ، ܐܘܣܣܐ ܠܗ ܠܐܪܥܐ ܥܠ ܩܝܣܐ ܕܙܩܝܦܐ، ܒܕܡܗ ܙܟܝܐ ܐܘܣܣܐ ܠܗ. ܐܝܓܗ ܕܐܘܣܣܐ ܠܗ، ܡܘܕܝ ܐܡܝܪܗ؟ ܐܡܝܪܗ ܩܕ ܥܒܪܝܬܘܢ ܠܡܠܟܘܬܐ ܕܫܡܝܐ، ܡܢܕܝ ܩܕܡܝܐ ܓܪܓ ܬܘܒܝܬܘܢ. ܩܕ ܥܒܪܝܬܘܢ ܠܡܠܟܘܬܐ ܕܫܡܝܐ، ܡܢܕܝ ܩܕܡܝܐ ܥܒܕܝܬܘܢ ܓܪܓ ܬܘܒܝܬܘܢ. ܬܘܒܬܐ، ܬܘܒܬܐ ܡܘܕܝ ܝܠܗ؟ ܬܘܒܬܐ ܝܠܗ ܚܕ ܡܢܕܝ ܒܟܪܝܘܬܐ. ܩܕܡܬܐ ܒܓܘܓܢ ܗܘܐ ܒܕܐܝܐ ܐܘܪܚܐ، ܟܠܐ ܠܝ، ܦܬܠ ܠܝ، ܘܝܗܒܠ ܠܝ ܚܨܝ ܩܐ ܕܗܝ ܐܘܪܚܐ، ܘܗܕܝܐ ܓܘܓ ܠܝ ܒܚܕ ܐܘܪܚܐ عكس، opposite ܕܗܝ ܐܘܪܚܐ ܐܚܪܬܐ. ܐܝܐ ܝܠܗ ܬܘܒܬܐ. Yes؟ So ܒܓܘܓܢ ܗܘܐ ܗܕܟܐ، ܟܠܐ ܠܝ، ܦܬܠ ܠܝ، ܘܓܘܓ ܠܝ ܒܚܕ ܐܘܪܚܐ ܕܪܗܩ ܕܝܗ، عكس ܕܝܗ، opposite ܕܝܗ. ܐܝܐ ܝܠܗ ܬܘܒܬܐ. ܬܘܒܬܐ ܡܘܚܒ̈ܝ ܐܝܬ ܠܗ ܕܪܓ. ܩܕ ܐܝܓܗ ܕܚܕ ܐܢܐ ܟܠܐ ܗܡܙܡ ܘܬܢܐ ܐܢܐ ܝܘܢ ܡܗܘܡܢܐ، ܒܣܡܐ ܓܢܘܟ. ܐܪܒܥܐ ܕܪ̈ܓܐ ܝܠܗ ܩܕ ܡܛܚ ܕܐܡܝܪܗ ܡܪܢ ܗܘܝܬܘܢ كامل ܕܐܟܝ ܕܒܒܘܟܘܢ ܕܫܡܝܐ ܝܠܗ كامل. ܐܪܒܥܐ ܕܪ̈ܓܐ. ܫܪܝܬܐ ܝܠܗ ܬܝܒܘܬܐ، ܬܘܒܬܐ. ܗܝ ܕܪܓ ܒܘܫ ܓܘܪܬܐ ܡܢܗ ܝܠܗ ܙܕܝܩܘܬܐ، righteousness، البر. ܗܝ ܕܪܓ ܒܬܪ ܡܢܗ ܝܠܗ ܩܕܝܫܘܬܐ، holiness. ܗܝ ܕܪܓ ܐܚܪܝܬܐ ܝܠܗ ܟܡܝܠܘܬܐ، perfection. ܗܘܝܡܘܢ كامل، perfect، ܕܐܟܝ ܕܝܠܗ ܒܒܘܟܘܢ ܓܘ ܫܡܝܐ كامل، ܡܬܝ 5:48. ܟܠ ܚܕ ܡܢ ܕܐܢܝ ܕܪ̈ܓܐ ܐܝܬ ܠܗ ܟܡܝܠܘܬܐ ܕܝܗ. ܟܠ ܚܕ ܡܢ ܕܐܢܝ ܕܪ̈ܓܐ ܐܝܬ ܠܗ ܟܡܝܠܘܬܐ ܕܝܗ. ܬܝܒܘܬܐ، ܬܘܒܬܐ، ܐܝܡܢ ܡܛܢ ܠܟܡܝܠܘܬܐ ܕܝܗ ܘܦܪܩܢ ܩܕ ܡܨܢ ܚܪܬܐ ܫܢܢ ܠܕܗܝ ܕܪܓ ܐܚܪܬܐ، ܙܕܝܩܘܬܐ، البر، righteousness. ܟܡܝܠܘܬܐ ܕܬܘܒܬܐ ܝܠܗ ܠܐ ܐܚܟܝ ܦܬܠܢ ܒܠܝ ܡܢ ܚܛܝܬܐ، ܐܚܟܝ ܣܢܢ ܚܛܝܬܐ. Yes؟ ܠܐ ܐܚܟܝ ܦܬܠܢ ܒܠܝ ܡܢ ܚܛܝܬܐ، ܐܝܢܐ ܫܪܢ ܒܣܢܝܘܗ ܚܛܝܬܐ. ܝܥܢܝ ܩܕܡܬܐ ܟܐ ܡܒܣܡܢ ܗܘܐ ܓܘ ܕܗܝ ܚܛܝܬܐ، ܗܕܝܐ ܒܣܢܝܘܢ ܣܢܝܬܐ ܕܡܘܬܐ. ܐܗܐ ܝܠܗ ܟܡܝܠܘܬܐ ܓܘ ܬܘܒܬܐ. ܘܐܚܪ ܐܝܬܢ ܐܢܫ̈ܐ ܬܘܒܝ ܐܚܟܝ ܠܐ ܣܢܝ ܠܗ ܗܠܐ ܚܛܝܬܐ، ܝܥܢܝ ܗܠܐ ܚܕܟܡܐ ܒܣܡܬܐ ܝܠܗ. ܠܐ، ܓܪܓ ܣܢܢܗ. ܝܥܢܝ ܩܕܡܬܐ oxygen ܕܝܝ ܝܗܘܐ club. Oxygen ܕܫܩܠܢ ܗܘܐ ܠܗ ܝܗܘܐ club. ܐܝܓܗ ܕܝܢ ܗܘܐ ܬܝܒܐ ܓܘ ܒܝܬܐ ܟܐ ܚܢܩܢ ܗܘܐ، ܓܘ ܥܘܡܪܐ ܒܘܫ ܟܐ ܚܢܩܢ ܗܘܐ. ܐܚܟܝ ܗܪ ܡܛܢ ܗܘܐ ܠܬܪܥܐ ܕclub، ܐܝ ܢܦܣܝ ܦܬܚ ܠܗ، oxygen ܥܒܪܗ ܗܕܟܐ، lungs ܘرئة ܟܠܗ ܦܬܚ ܠܗܘܢ. ܨܘܚܨܚ ܠܝ، ܨܘܠܠ ܠܝ. ܥܒܪܝ ܠclub، ܐܚܪܢܐ ܡܢܝ ܝܠܗ ܦܠܛܢܝ؟ Oxygen ܝܠܗ. ܦܠܛܢ ܝܠܗ carbon dioxide، ثاني أكسيد الكربون، ܚܢܩܢ. ܗܕܝܐ ܠܐ ܐܚܟܝ ܥܒܪܢ، ܠܐ، ܠܐ. ܫܘܪܐ ܠܝ ܢܝܚܐ ܢܝܚܐ ܬܘܘܒܐ. Yes، ܫܘܪܐ ܠܝ ܢܝܚܐ ܢܝܚܐ ܬܘܘܒܐ. ܫܘܪܐ ܠܝ ܒܪܚܫܐ، ܥܒܪܝ. ܒܣ 5 دقيقة، 10، ܪܘܒܥ ܕܣܥܬ، ܠܐ ܡܨܝ ܠܝ، ܦܠܛ ܠܝ. ܐܝܐ ܫܘܪܐ ܠܝ ܬܘܘܒܐ. ܐܝܢܐ ܥܒܪܝ، ܐܝܢܐ ܪܘܒܥ ܕܣܥܬ، ܠܐ 10 ܣܥܬ. ܚܪܬܐ ܢܝܚܐ ܢܝܚܐ ܒܘܫ ܙܝܕ ܠܗ ܬܘܒܬܐ ܕܝܝ. ܐܬܐ ܠܝ ܡܛܐ ܠܝ ܠܬܪܥܐ ܗܕܟܐ ܩܕ ܥܒܪܢ، ܠܐ ܝܕܥܢ، ܠܒܝ ܚܠܨ ܠܗ. ܐܡܝܪܝ ܠܐ، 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 ܠܐ ܥܒܪܢ. ܕܥܪܝ ܠܐܛܢܒܠ ܘܚܫ ܠܝ ܠܒܝܬܐ. ܚܪܬܐ next time ܐܬܐ ܠܝ ܩܕ ܥܒܪܢ ܓܘ car park ܕclub، ܗܪ ܡܢ ܩܕܡ ܬܪܥܐ ܦܘܪܬܠܢ ܘܠܐ ܝܘܢ ܥܒܝܪܐ ܓܘ club، ܓܘ car park. ܗܕܝܐ ܡܘܚܒ̈ܝ، ܝܘܢ ܬܝܒܐ ܓܘ ܒܝܬܝ، ܒܣ ܐܝܓܗ ܕܫܡܥܢ ܒܣ ܕclub ܟܐ ܚܢܩܢ. ܟܐ ܣܢܢܗ. ܗܕܝܐ ܬܘܒ ܠܘܟ. ܒܣ ܫܡܥܢ ܫܡܥܬܐ ܒܣܘ، ܐܝ، ܠܐ ܡܨܢ. ܠܐ ܡܨܢ، I can't. ܗܕܝܐ you are safe ܚܕܟܡܐ، ܝܥܢܝ، okay. ܬܘܒܘܢ ܡܘܚܒ̈ܝ، ܩܘܪܒܢܐ ܡܠܟܘܬܐ ܕܫܡܝܐ. ܡܫܝܚܐ ܝܠܗ ܡܠܟܐ. ܒܥܐ ܚܟܡ ܓܘ ܡܠܟܘܬܗ. ܡܠܟܘܬܗ ܝܘܚ ܐܚܢܢ. ܣܒܒ ܗܕܟܐ ܗܘܐ ܒܪܝܢ ܡܢ ܝܘܡܐ ܩܕܡܝܐ، ܐܝܢܐ ܡܘܫܡܥ ܠܢ ܣܛܢܐ ܘܙܘܒܢܐ ܠܢ ܓܢܢ ܩܐ ܣܛܢܐ، ܗܘܐ ܠܢ ܩܘܠܐ. ܝܗܒܐ ܠܢ ܓܢܢ، ܠܐ ܙܘܒܢܐ ܠܢ، ܝܗܒܐ ܠܢ ܚܘܪܝܐ. ܐܝܓܗ ܕܐܬܐ ܠܗ ܐܘܐ ܡܠܟܐ ܕܒܥܐ ܡܕܥܪܢ ܥܠܗ، ܗܝ ܐܙܕܘܬܐ ܕܝܗܘܐ ܝܗܒܗ ܩܬܢ ܡܢ ܝܘܡܐ ܩܕܡܝܐ، ܐܝ ܗܪ ܦܝܫܬܐ ܝܠܗ، ܠܐ ܡܨ ܫܩܠ ܠܗ ܡܢܢ. ܠܐ ܡܨ ܐܬܐ ܒܚܝܠܐ ܥܒܪ. ܐܢ ܥܒܪܗ ܒܚܝܠܐ ܘܩܡ ܫܚܠܦ ܠܢ ܘܩܡ ܡܕܥܪܢ ܥܠܗ، ܒܩܝܡܐ ܝܠܗ ܕܪܩܘܒܠ ܕܓܢܗ ܗܘ. ܣܒܒ ܝܠܗ ܐܠܗܐ، ܐܠܗܐ ܠܐ ܡܨ ܩܐܡ ܕܪܩܘܒܠ ܕܓܢܗ. ܐܢ ܩܝܡ ܠܗ ܕܪܩܘܒܠ ܕܓܢܗ، ܗܘܝܐ ܝܠܗ تناقض ܓܘ ܐܠܗܘܬܐ، contradiction. ܢܡܘܡܟܢ، impossible ܝܠܗ ܩܕ ܐܠܗܐ يناقض ܝܢ ܥܒܕ contradict ܩܐ ܓܢܗ. ܝܠܗ perfect، ܝܠܗ كامل. So ܡܘ ܥܒܕ ܠܗ؟ ܡܘܝܐ ܠܗ ܡܠܟܘܬܐ ܕܫܡܝܐ، ܡܘܨܠܝܐ ܠܗ ܡܢ ܫܡܝܐ ܩܕ أسس ܠܗ ܓܘ ܠܒܘ̈ܬܐ ܕܟܠ ܡܢܝ ܕܐܡܪ ܪܙܝ ܝܘܢ، ܐܢܐ ܒܐܙܕܘܬܝ ܦܬܚܢ ܬܪܥܐ ܕܠܒܝ ܩܬܘܟ ܝܐ ܡܫܝܚܝ. ܡܫܝܚܐ ܬܘܩܬܩ ܠܗ ܠܟܠ ܬܪ̈ܥܢܐ ܕܠܒܘ̈ܬܐ. ܚܕܟܡܐ ܐܡܝܪܗܘܢ ܠܐ ܦܬܚܚ، ܚܕܟܡܐ ܐܡܝܪܗܘܢ ܦܬܚܚ. ܐܢ ܕܦܬܚ ܠܗܘܢ ܬܪܥܐ ܕܠܒܗ، ܥܒܪܗ ܡܠܟܘܬܐ ܕܫܡܝܐ. ܒܥܒܪܬܐ ܕܡܠܟܘܬܐ ܕܫܡܝܐ، ܡܢܝ ܥܒܪܗ ܡܢܗ؟ ܡܠܟܐ. ܡܢܝ ܝܠܗ ܐܘܐ ܡܠܟܐ؟ ܡܫܝܚܐ. Christ the King. المسيح الملك. ܐܝܓܗ ܕܥܒܪܗ ܡܠܟܐ، ܡܘ ܚܙܐ؟ ܐܚܐ. ܒܝܬܐ ܒܘܗܕܠܐ، ܒܝܬܐ ܦܘܬܦܬܐ، ܒܝܬܐ ܒܘܠܒܛܐ، ܒܝܬܐ ܫܚܬܢܐ، ܒܪܩܐ ܓܘ ܠܝܬܢ، ܟܠܗ ܡܠܝܐ ܙܩܪܩܘܕܐ، ܐܙܠܐ ܟܘܝܫܐ، spider webs. Spider webs. ܩܡ ܕܟܝ ܠܗ ܒܝܬܐ ܟܠܗ ܒܕܡܗ ܙܟܝܐ ܕܡܘܫܦܚ ܠܗ ܥܠ ܩܝܣܐ ܕܙܩܝܦܐ. ܩܡ ܕܟܝ ܠܗ ܗܘ ܒܝܬܐ ܟܠܗ. ܩܡܘ ܡܫܝܚܐ ܒܥܐ ܗܘܐ ܡܠܟܐ؟ ܣܒܒ ܡܘܚܒ̈ܝ، ܐܡܝܪܘܟ ܩܕܡ ܥܕܢܐ، ܚܬܡܚ ܠܗ ܒܕܐܗܐ. ܡܠܟܐ ܝܠܗ ܦܪܝܫܐ ܟܠܢܐܝܬ ܡܢ prime minister ܘܡܢ president. ܡܠܟܐ ܝܠܗ ܦܪܝܫܐ ܟܠܢܐܝܬ ܡܢ ܚܕ prime minister، رئيس الوزراء، ܝܢ ܡܢ ܚܕ president، رئيس جمهورية. President ܘprime minister ܒܩܠܐ ܕܝܗܒܚ ܠܗ ܩܬܝܗܝ ܟܐ ܡܣܩܚ ܠܗܘܢ، ܘܒܕܗܘ ܩܠܐ ܕܠܐ ܝܗܒܚ ܠܗ ܩܬܝܗܝ ܟܐ ܡܨܠܚ ܠܗܘܢ. ܐܚܟܝ ܥܝܢܐ ܕܟܠܗ ܒܪܢܐ ܐܕܝܘܡ voting ܝܠܗ ܟܠܗ ܛܘܠܬܐ، ܒܟܝܦܝܗܝ ܝܗܒܝ ܛܘܠ. ܐܚܟܝ ܒܩܠܐ ܝܠܗ. ܐܝܬ ܗܘ ܩܠܐ ܕܘܓܠܐ ܝܢܐ ܒܝܗ، ܥܠܕܝܐ ܝܢܐ ܒܝܗ، ܦܪܬܠܐ ܝܢܐ ܒܝܗ، ܝܠܗ ܒܩܠܐ. ܬܢܝ ܐܘܐ ܫܩܠ ܠܗ ܚܕ ܐܚܟܝ ܩܠܐ، ܘܐܘܐ ܫܩܠ ܠܗ ܚܕ ܐܚܟܝ ܩܠܐ، ܐܘܐ ܩܪܡ ܠܗ، ܐܘܐ ܠܐ ܩܪܡ ܠܗ. So president ܘprime minister ܟܐ ܥܒܕܚ ܠܗܘܢ elect، انتخاب، ܓܒܝܬܐ. So ܒܩܠܢ ܟܐ ܡܣܩܚ ܠܗܘܢ ܘܒܩܠܢ ܟܐ ܡܨܠܚ ܠܗܘܢ. ܡܠܟܐ ܡܘܚܒ̈ܝ ܝܠܗ problem ܠܐܟܐ. ܡܠܟܐ ܠܐ ܒܩܠܢ ܟܐ ܡܣܩܚ ܠܗ ܘܠܐ ܒܩܠܢ ܡܨܚ ܡܨܠܚ ܠܗ. ܡܠܟܐ ܝܠܗ ܡܠܟܐ. ܩܡܘ؟ ܣܒܒ ܡܠܟܐ ܝܠܗ ܒܪܝܐ ܡܠܟܐ. ܘܗܘ ܡܢܕܝ ܕܫܩܠܬ ܠܗ ܒܒܪܝܬܐ، ܗܝܟ ܚܕ ܠܐ ܡܨ ܫܩܠ ܠܗ ܡܢܘܟ. ܗܘ ܡܢܕܝ ܕܫܩܠܬ ܠܗ ܒܡܘܠܕܐ ܒܒܪܝܬܐ، ܗܝܟ ܚܕ ܠܐ ܡܨ ܫܩܠ ܠܗ ܡܢܘܟ. ܐܚܟܝ ܐܢܬ ܡܨܬ ܫܩܠܬ ܠܗ ܡܢ ܓܢܘܟ. ܐܕܡ ܒܪܐ ܠܗ ܡܠܟܐ، ܡܢܝ ܫܩܝܠܐ ܠܗ ܡܠܟܘܬܐ ܡܢ ܐܕܡ؟ ܐܕܡ. ܗܝܟ ܚܕ ܐܚܪܢܐ ܠܐ. ܠܐ ܐܠܗܐ، ܠܐ ܒܪܢܫܐ، ܗܘ ܝܗܘܐ. ܘܠܐ ܗܝܟ ܚܕ، ܐܕܡ. ܐܦ ܣܛܢܐ ܠܐ ܡܨܝ ܠܗ ܐܬܐ ܓܢܒ ܠܗ. ܐܡܝܪܗ، trust me، ܐܠܗܐ ܠܐ ܝܠܗ، ܐܠܗܐ ܪܒܐ ܝܠܗ ظالم، ܡܫܡܥ ܥܠܝ. ܒܥܠܕܝܬܐ ܫܒܩ ܠܗ ܐܕܡ ܐܡܪ ܩܐ ܣܛܢܐ ܗܐ. ܒܥܠܕܝܬܐ. So ܡܠܟܐ ܝܠܗ ܒܪܝܐ ܡܠܟܐ. ܗܘ ܡܠܟܐ ܒܥܝܢ ܠܗ، ܗܘ ܡܠܟܐ ܠܐ ܒܥܝܢ ܠܗ، ܗܘ ܡܠܟܐ ܐܡܪܢ ܐܢܐ ܪܙܝ ܝܘܢ ܒܝܗ ܝܢ ܠܐ ܝܘܢ ܪܙܝ ܒܝܗ، ܒܥܝܢ ܠܐ ܒܥܝܢ ܡܠܟܐ ܝܠܗ غصبا عنه. ܗܘ ܡܠܟܐ ܕܩܒܠܢ ܠܗ ܦܪܩ ܠܝ، ܘܗܘ ܡܠܟܐ ܕܣܪܒܢ ܠܗ ܒܕܐܝܢ ܠܝ. ܓܘ ܬܪܘܢܬܝܗܝ ܗܘ ܡܠܟܐ ܟܐ ܦܐܫ ܚܩܝܪܐ، ܟܐ ܦܐܫ ܥܒܝܕܐ glorified. So ܡܫܝܚܐ ܗܝܟ ܥܕܢܐ ܠܐ ܚܣܪ. ܡܫܝܚܐ ܝܠܗ ܚܩܝܪܐ ܒܕܐܢܝ ܕܦܘܪܩܐ ܠܗ، ܘܡܫܝܚܐ ܝܠܗ ܚܩܝܪܐ ܒܕܐܢܝ ܕܕܝܢܐ ܠܗ. ܣܒܒ ܡܠܟܐ ܝܠܗ. ܟܠܝܬܐ ܝܠܗ ܟܣܠܘܟ. ܐܢ ܩܘܒܠ ܠܘܟ ܩܐ ܡܠܟܐ ܦܚܠܢܘܟ، ܘܐܢ ܠܐ ܩܘܒܠ ܠܘܟ ܩܐ ܡܠܟܐ، ܚܒܪܝ ܕܩܡ ܐܡܪܢ ܠܗ ܒܬ ܕܐܝܢܘܟ ܒܝܘܡܐ ܐܚܪܝܐ. ܣܒܒ ܡܠܟܐ ܚܕ ܡܢܕܝ ܥܒܕ، ܟܐ ܚܟܡ. He conquers, he reigns, he rules. ܡܠܟܘܬܐ ܕܫܡܝܐ ܐܡܝܪܗ ܒܥܝܐ ܥܒܪܐ ܓܘ ܠܒܘܟ، ܒܪܘܢܝ ܒܪܬܝ. ܦܬܚ ܠܘܟ ܠܒܘܟ، ܥܒܪܐ ܡܠܟܘܬܐ ܕܫܡܝܐ. ܗܕܝܐ ܐܝܓܗ ܕܦܬܚ ܠܘܟ ܠܒܘܟ، ܡܘܕܝ ܥܒܕ ܠܘܟ؟ ܫܒܩ ܠܘܟ ܡܫܝܚܐ ܕܥܒܪ ܒܐܘܪܚܐ ܪܘܫܡܝܬܐ، رسمية، lawful. ܠܐ ܫܡܛ ܠܗ ܬܪܥܐ ܥܒܪܗ، ܠܐ ܫܡܛ ܠܗ ܦܢܓܪܐ ܥܒܪܗ. ܐܢ ܫܡܛ ܗܘܐ ܠܗ ܬܪܥܐ، ܡܨܝ ܗܘܐ، ܗܐ؟ ܐܘ ܡܨܐ ܟܠܗ ܒܝܬܐ ܫܡܛ ܠܗ. ܐܚܟܝ ܐܢ ܫܡܛ ܗܘܐ ܬܪܥܐ ܘܥܒܪ ܗܘܐ، ܡܘ ܦܐܫ ܗܘܐ ܚܙܝܐ؟ ܓܢܒܐ. ܚܣ ܠܗ ܠܝ ܡܫܝܚܐ ܗܘܐ ܓܢܒܐ. ܡܫܝܚܐ ܠܐ ܥܒܪ ܠܐ ܡܢ ܦܢܓܪܐ، ܠܐ ܡܢ ܒܪ ܚܨܐ. ܡܫܝܚܐ ܠܐ ܥܒܪ ܒܚܝܠܐ، ܡܫܝܚܐ ܟܐ ܬܩܬܩ ܠܬܪܥܐ ܘܟܐ ܣܦܪ ܦܬܚܬ ܠܗ ܬܪܥܐ ܩܬܗ. ܣܒܒ ܡܫܝܚܐ ܒܥܐ ܥܒܪ ܡܠܟܐ، ܣܒܒ ܝܠܗ ܡܠܟܐ، ܘܡܠܟܐ ܟܐ ܥܒܪ ܒܩܢܘܢ، ܠܐ ܕܪܩܘܒܠ ܩܢܘܢ. ܣܒܒ ܗܘ ܝܠܗ ܡܪܐ ܕܩܢܘܢ. ܕܐܟܝ ܩܐܡ ܕܪܩܘܒܠ ܕܗܘ ܩܢܘܢ ܕܝܠܗ ܗܘ ܡܘܬܒܗ؟ ܠܐ ܡܨܐ. So ܬܘܩܬܩ ܠܗ ܠܬܪܥܐ، ܦܬܚ ܠܝ ܬܪܥܐ ܩܬܗ، ܥܒܪܗ ܡܠܟܘܬܐ ܕܫܡܝܐ ܓܘ ܠܒܝ، ܥܒܪܗ ܡܠܟܐ ܕܝܠܗ ܡܪܐ ܕܐܝܐ ܡܠܟܘܬܐ. ܫܒܩܢܘܟܘܢ ܡܢ ܕܗܘ ܬܚܡܢܝܬܘܢ ܒܣܗ. ܚܕܟܡܐ ܟܐ ܐܡܪܝ ܐܢܐ ܕܒܝܚܐ ܝܘܢ ܙܘܙ̈ܐ ܩܐ ܥܘܡܪܐ. ܗܐ؟ ܕܠܐ. ܒܣ ܠܐ ܝܕܥܢ ܐܢ ܙܘܙ̈ܐ ܐܝܟܐ ܝܢܐ ܚܝܫܐ. ܬܐ ܐܝܢܘܟ ܒܪܢܐ. ܬܐ ܡܘܬ ܠܘܟ ܫܘܠܐ. ܐܢ ܗܘ ܡܛܪܢ ܝܠܗ ܓܢܒܐ ܐܢܬ ܩܐ ܕܝܘܟ ܡܘ. ܡܣܟܢܐ ܡܛܪܢ، ܒܠܟܐ ܕܝܠܗ ܩܫܐ ܡܐܝܟܐ ܝܕܥܢ. ܚܕ ܝܘܡܐ ܒܓܘܓܐ ܗܘܐ ܡܠܟܐ ܕܡܠܟ̈ܐ. ܕܘܠܗ ܗܡܙܘܡܐ، ܐܬܐ ܠܗ ܚܕ ܕܢܐ ܩܪܝܐ ܘܝܠܝܦܐ ܒܫܪܥܬ. ܐܡܝܪܗ ܡܠܦܢܐ ܛܒܐ، ܐܡܝܪܝ ܡܘܕܝ ܥܒܕܢ ܩܕ ܝܪܬܢ ܡܠܟܘܬܐ، ܝܥܢܝ ܚܝ̈ܐ ܐܒܕܝܢܝ̈ܐ؟ ܡܘܕܝ ܥܒܕܢ ܩܕ ܝܪܬܢ ܚܝ̈ܐ ܐܒܕܝܢܝ̈ܐ؟ ܟܘܫܩ ܠܗ ܡܫܝܚܐ ܒܝܗ، ܐܡܝܪܗ ܩܡܘܕܝ ܒܩܪܝܝ ܛܒܐ؟ ܘܐܘܐ ܐܢܫܐ ܒܐܡܪܐ ܝܗܘܐ ܪܒܐ ܕܘܠܬܡܢܕ، ܙܢܓܝܢ ܝܗܘܐ، ܐܝܬ ܗܘܐ ܠܗ ܕܘܠܬܐ، ܙܘܙ̈ܐ. ܐܡܝܪܗ ܩܡܘܕܝ ܒܩܪܝܝ ܛܒܐ؟ ܟܘܫܩ ܠܗ ܡܫܝܚܐ ܒܝܗ، ܐܡܝܪܗ ܡܒܝܘܢܐ ܐܢܬ ܕܘܬ ܩܪܝܐ، ܕܘܬ ܒܝܕܥܝܐ ܗܘܐ شرعت، ܓܪܓ ܝܕܥܬ ܗܘܐ ܚܒܪܐ ܕܛܒܐ ܝܢ good ܝܢ صالح، ܐܘܐ ܚܒܪܐ ܠܐ ܦܐܫ ܡܘܦܠܚܐ ܐܚܟܝ ܩܐ ܐܠܗܐ. ܓܘ ܟܬܒܐ ܩܕܝܫܐ ܡܠܘܦܘܟ ܝܠܗ، ܐܘܐ ܚܒܪܐ ܕܛܒܐ ܠܐ ܡܨܐ ܦܐܫ ܡܘܦܠܚܐ ܩܐ ܗܝܟ ܚܕ، ܐܚܟܝ ܩܐ ܐܠܗܐ ܦܐܫ ܡܘܦܠܚܐ. ܗܠ ܐܢܬ ܐܝܓܗ ܕܐܡܝܪܘܟ ܩܬܝ ܡܠܦܢܐ ܛܒܐ، ܗܠ ܝܬ ܗܘܐ ܒܐܡܪܐ ܝܘܢ ܐܠܗܐ؟ ܐܚܟܝ ܕܘܢ ܓܫܘܩܐ ܓܘ ܠܒܘܟ ܠܐ ܝܘܬ ܗܡܘܢܐ ܩܕ ܝܘܢ ܐܠܗܐ، ܡܢ ܣܦܘ̈ܬܐ ܗܘܡܙܡ ܠܘܟ ܒܕܘܓܠܐ. ܗܘ ܡܢܕܝ ܕܬܪܝ، ܕܝܠܗ ܒܘܩܪܘܟ ܓܠܛܐ ܡܢ ܥܩܪܐ ܕܝܗ، ܐܡܝܪܝ ܡܘܕܝ ܥܒܕܢ ܩܕ ܝܪܬܢ ܚܝ̈ܐ ܐܒܕܝܢܝ̈ܐ؟ ܥܙܝܙܐ، ܪܝܓܐ، ܒܪܘܢܐ، ܐܚܘܢܐ، ܘܪܬܐ ܕܚܝ̈ܐ ܐܒܕܝܢܝ̈ܐ ܠܐ ܝܠܗ ܒܕܗܘ ܡܢܕܝ ܕܐܢܬ ܥܒܕܬ ܠܗ، ܐܠܐ ܒܕܗܘ ܡܢܕܝ ܕܡܫܝܚܐ ܡܠܟܐ ܩܡ ܥܒܕ ܠܗ ܥܠ ܩܝܣܐ ܕܙܩܝܦܐ، ܐܘܐ ܝܠܗ ܕܡܥܒܪܘܟ ܚܝ̈ܐ ܐܒܕܝܢܝ̈ܐ. ܠܐ ܝܠܗ ܒܦܘܠܚܢܘܟ، ܝܠܗ ܒܦܘܠܚܢܐ ܕܡܫܝܚܐ. So ܒܘܩܪܘܟ ܝܠܗ ܓܠܛܐ، ܡܘܕܝ ܥܒܕܬ؟ ܡܘܕܝ ܐܢܐ ܥܒܕ ܠܝ ܩܬܘܟ ܩܕ ܡܥܒܪܢܘܟ؟ So ܐܝܬ ܥܠܘܟ ܡܘ ܓܪܓ ܥܒܕܬ؟ ܦܬܚܬ ܬܪܥܐ ܕܠܒܘܟ، ܦܘܠܚܢܐ ܕܐܠܗܐ ܝܠܗ، ܠܐ ܝܠܗ ܕܒܪܢܫܐ. ܣܒܒ ܐܝܓܗ ܕܦܠܚ ܠܘܟ ܩܡ ܬܠܚܬ ܠܗ ܓܢܘܟ ܘܙܘܒܢܐ ܠܘܟ ܓܢܘܟ ܚܘܪܝ ܩܐ ܣܛܢܐ، ܗܘܐ ܠܘܟ ܪܝܓܐ ܕܣܛܢܐ، ܟܕ ܝܬ ܗܘܐ ܩܕܡ ܥܕܢܐ ܒܪܘܢܐ ܕܐܠܗܐ. ܗܕܟܐ ܥܒܕ ܠܘܟ، ܘܐܘܐ ܡܢܕܝ ܒܣ ܡܨܝ ܠܘܟ ܥܒܕܬ ܠܗ ܒܪܢܫܐ، ܕܥܒܕ ܩܘܠܐ ܩܐ ܚܛܝܬܐ، ܩܐ ܠܘܛܬܐ، ܩܐ ܡܘܬܐ، ܩܐ ܣܛܢܐ. So ܐܕܝܐ ܒܥܝܬ ܬܢܝܬ ܠܝ ܡܘ ܥܒܕܬ ܩܕ ܝܪܬܬ ܚܝ̈ܐ ܐܒܕܝܢܝ̈ܐ؟ Wow. ܦܝܠܣܘܦܐ ܝܢܐ ignorant. ܐܕܝܘܡ ܪܒܐ ܐܝܬܢ ܦܝܠܣܘܦ̈ܐ ܒܬ ܝܢܐ جهال، جهلة. ܝܢܐ ignorant. وقال الجاهل في قلبه ليس الله. ܕܘܢܐ ܒܐܬܝܐ ܒܩܪܝܐ، ܗܘܝܐ ܝܠܗ professor ܓܘ ܠܐ ܝܕܥܢ ܡܘܕܝ، ܝܠܗ scientist ܠܐ ܝܕܥܢ ܡܘܕܝ، certificate ܕܝܗ ܝܠܗ ܒܘܫ ܝܪܝܟܬܐ ܡܢ قطار، ܒܦܪܣܬ ܝܐܡܪܝ ܠܗ قطار، ܘܒEnglish ܝܐܡܪܝ ܠܗ train. ܒܘܫ ܝܪܝܟܬܐ ܝܠܗ ܡܢ ܕܗܝ train certificate ܕܝܗ. ܐܚܟܝ ܐܝܓܗ ܕܦܬܚ ܠܗ ܦܘܡܗ، ܗܪ ܒܥܝܢ ܨܝܡܢ ܢܬܝܬܝ، ܕܨܡ ܠܗ ܦܘܡܘܟ، ܐܝܐ ܡܘܕܝ ܗܡܙܡܬܐ ܕܢܙܢܐ ܝܠܗ. Ignorant. ܝܠܝܦܐ ܐܝܢܐ ܢܙܢ. ܣܒܒ ܟܠ ܝܘܠܦܢܐ ܕܩܡ ܩܢܝ ܠܗ ܝܗܘܐ ܒܕܪ ܡܢ ܐܠܗܐ. So at the end، ܟܠ ܝܘܠܦܢܐ ܒܕܪ ܡܢ ܐܠܗܐ ܝܠܗ ignorance، جهل، ܝܠܗ ܢܙܢܘܬܐ. ܡܘܕܝ ܥܒܕܢ ܝܪܬܢ ܚܝ̈ܐ ܕܠܐܒܕ؟ ܐܡܝܪܗ ܡܪܢ ܗܠܐ ܠܐ ܝܠܗ ܒܝܗܒܐ ܡܢܚܦ ܠܗ. ܐܡܝܪܗ ܒܝܗܒܢ ܦܪܣܐ ܒܠܟܐ ܕܪܓܫ ܠܓܢܗ ܘܬܘܒ. ܬܘܒܘܢ، ܗܐ؟ ܩܘܪܒܢܬܐ ܝܠܗ ܡܠܟܘܬ ܫܡܝܐ. ܐܡܝܪܗ ܡܘܕܝ ܝܠܗ ܟܬܝܒܐ ܓܘ ܫܪܥܬ؟ ܝܥܢܝ ܐܢܬ ܕܘܬ ܩܪܝܐ، ܡܚܒ ܠܡܪܝܐ ܐܠܗܘܟ ܡܢ ܟܠ ܠܒܘܟ، ܡܢ ܟܠ ܓܢܘܟ، ܡܢ ܟܠ ܚܝܠܘܟ، ܡܢ ܟܠ ܚܝܠܘܟ، ܡܚܒ ܠܫܒܒܘܟ ܓܢܘܟ. ܕܥܪܗ ܐܘܐ ܢܙܢ، ܐܡܝܪܗ ܐܢܐ ܟܠܗ ܡܢ ܙܥܘܪܘܬܝ ܟܠܗ ܬܘܡܡܢ ܗܠ ܚܒܪܐ ܐܚܪܝܐ، ܘܐܝ ܕܘܓܠܘܟ ܦܩܝ. ܐܢ ܐܢܬ ܝܬ ܗܘܐ ܬܘܡܡܐ ܐܢܐ ܚܒܪ̈ܢܐ، ܠܐ ܒܒܘܟ ܘܠܐ ܐܢܬ ܒܗܘܝܬܘܢ ܗܘܐ ܗܕܝܐ ܓܘ ܓܕܢܐ ܒܚܕܪܐ، ܒܗܘܝܬܘܢ ܗܘܐ ܓܘ ܦܪܕܝܣܐ ܝܬܝܒܐ، ܓܘ ܓܢܬܐ ܕܥܕܝܢ ܦܝܫܐ. ܩܡܘ ܛܪܕܝ ܦܝܫܝܬܘܢ ܗܘܐ ܛܪܝܕܐ ܡܢ ܓܢܬܐ ܕܥܕܝܢ، ܐܢ ܒܒܘܟ ܘܐܢܬ ܗܘܝܬܘܢ ܗܘܐ ܒܥܝܐ ܩܐ ܐܠܗܐ ܡܢ ܟܠ ܠܒܘܟܘܢ؟ ܡܘ ܐܕܡ ܐܢ ܗܘܝ ܗܘܐ ܒܥܝܐ ܩܐ ܐܠܗܐ ܡܢ ܟܠ ܠܒܗ، ܠܐ ܫܡܛ ܗܘܐ ܚܒܪܐ ܕܒܒܗ. ܐܚܟܝ ܚܘܒܗ ܗܘܐ ܠܗ ܩܐ ܓܢܗ ܘܚܕܟܐ ܩܐ ܒܒܗ. ܓܘ ܕܗܝ ܥܕܢܐ ܕܚܘܒܗ ܦܠܝܛ ܠܗ ܠܦܬܐ ܩܐ ܓܢܗ، ܐܡܝܪܗ ܩܐ ܒܒܗ bye bye. So ܠܐ ܡܨܝ ܠܗ ܕܒܥܐ ܩܐ ܐܠܗܐ ܡܢ ܟܠ ܠܒܗ. ܘܐܝ ܝܠܗ problem ܕܒܪܢܫܐ. ܚܘܒܝ ܩܐ ܐܠܗܐ ܠܐ ܝܠܗ ܡܢ ܟܠ ܠܒܝ. ܐܝܬ ܠܝ ܚܕ ܣܗܡܐ ܩܐ ܓܢܝ، ܘܚܕ ܣܗܡܐ ܩܐ ܓܘܠܝ، ܘܚܕ ܣܗܡܐ ܩܐ ܐܣܛܢܒܘܠ ܩܕ ܥܒܕܢ ܦܬܝ، ܘܚܕ ܣܗܡܐ ܩܐ ܠܝܛ، ܡܘ ܕܟܚܘܟܘܢ ܚܕܟܐ. ܠܐ ܝܠܗ ܟܠܗ ܚܘܒܝ ܩܐ ܐܠܗܐ. ܐܡܝܪܗ ܡܢ ܙܥܘܪܘܬܝ ܟܠܗ ܥܒܝܕܘܢ. ܓܘܫܩ ܠܗ ܡܫܝܚܐ، ܐܡܝܪܗ ܗܘ ܩܡ ܥܒܕܬ ܠܝ ܡܓܒܘܪ، ܗܕܝܐ ܡܢܚܦܢܘܟ. ܐܡܝܪܗ ܕܚܘܫ ܗܒܠ ܟܠܗ ܕܘܠܬܐ ܕܐܝܬܠܘܟ ܩܐ ܡܣܟܢ̈ܐ ܘܬܐ ܒܬܪܝ. ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܒܐܡܪܐ ܝܠܗ ܚܫ ܠܗ ܐܘܐ ܐܢܫܐ ܠܒܝܬܐ ܚܫܢܐ. ܨܠܐ ܠܗ ܐܘܐ ܐܢܫܐ ܠܒܝܬܐ ܚܫܢܐ. ܚܫܢܐ ܝܥܢܝ ܡܘ؟ ܟܠ ܡܢܕܝ ܘܠܐ ܕܘܠܬܝ. ܝܥܢܝ ܐܡܪܬ ܗܘܐ ܠܝ ܟܢܘܫ ܠܗ ܐܪܥܐ ܒܟܢܫܢ ܗܘܐ ܠܗ، ܢܫܘܩ ܠܗ ܐܪܥܐ ܒܢܫܩܢ ܗܘܐ ܠܗ، ܥܦܪܐ ܠܟܘܚܠܐ ܒܠܟܚܢ ܗܘܐ ܠܗ، ܐܚܟܝ ܙܘܙ̈ܝ ܩܡ ܩܛܠܬ ܠܝ ܒܕܐܘܐ ܚܒܪܐ ܝܫܘܥ ܢܨܪܝܐ، ܩܡ ܡܚܬ ܠܝ ܡܚܝܬܐ ܟܒܝܪܐ ܟܒܝܪܐ. ܐܡܝܪܗ ܚܘܫ ܗܒܠ ܠܗ ܐܝܐ ܕܘܠܬܐ ܩܐ ܡܣܟܢ̈ܐ، ܦܠܥܝ ܠܗ ܘܬܐ ܒܬܪܝ. ܝܕܥܝܬܘܢ ܩܡܘ ܡܫܝܚܐ ܗܕܟܐ ܐܡܝܪܗ؟ ܐܡܪܢܘܟܘܢ. ܐܘܐ ܐܢܫܐ ܐܬܐ ܠܗ ܒܘܩܪܗ: ܡܢܝ ܝܠܗ ܗܘ ܕܒܩܪ؟ ܗܘ ܕܠܐ ܝܕܥ. ܕܘܣܝܢ ܠܗ. ܐܢܐ ܩܡܘܕܝ ܒܩܪܢ؟ ܣܒܒ ܠܐ ܝܕܥܢ. ܐܢ ܝܕܥܢ ܗܘܐ ܩܡܘܕܝ ܒܩܪܢ ܗܘܐ؟ So ܐܝܓܗ ܕܐܬܐ ܠܗ ܒܩܘܪܐ، ܝܥܢܝ ܡܥܢܝܘܗ ܠܐ ܝܠܗ ܒܝܕܥܝܐ، ܦܒܩܘܪܐ ܝܠܗ ܡܢ ܕܐܘܐ، ܕܐܘ ܐܚܪܢܐ ܗܡܘܢܐ ܝܠܗ ܩܕ ܐܘܐ ܐܢܫܐ ܕܒܩܘܪܢ ܡܢܗ ܐܘܐ ܝܕܥ. ܝܘܚܣܐ ܩܡܘܕܝ ܐܙܠܬ ܒܩܪܬ ܡܢ ܚܕ ܕܢܐ ܕܝܘܬ already ܒܝܕܥܝܐ ܐܘܐ ܐܢܫܐ ܠܐ ܝܕܥ ܓܘܘܒܐ ܕܒܘܩܪܘܟ ܡܘܕܝ ܝܠܗ؟ ܩܡ ܒܩܪܬ ܡܢܗ؟ ܠܐ ܓܝܪܝ ܒܩܪܬ ܡܢ ܕܗܘ ܕܗܡܢܬ ܐܘܐ ܝܕܥ، ܡܢ ܗܕܟܐ ܒܩܪܢ ܡܢܗ؟ ܕܘܣܝܢ ܠܗ. ܝܘܚܣܐ ܩܡ ܒܩܪܢ؟ ܐܙܠܢ ܒܩܪܢ ܡܢ ܚܕ ܬܢܐ ܩܬܝ ܠܐ ܝܕܥܢ، ܘܐܢܐ ܒܝܕܥܝܐ ܝܘܢ ܐܘܐ ܠܐ ܝܕܥ، ܕܐܟܝ ܒܩܪܢ ܡܢܗ؟ So ܐܝܓܗ ܕܐܬܐ ܠܗ ܒܩܘܪܐ ܡܢ ܡܫܝܚܐ، ܐܡܘܪܝ ܡܘܕܝ ܥܒܕܢ ܕܝܪܬܢ ܚܝ̈ܐ ܐܒܕܝܢܝ̈ܐ؟ ܒܩܪܢܘܟܘܢ ܗܕܝܐ، ܚܝ̈ܐ ܐܒܕܝܢܝ̈ܐ ܐܝܟܐ ܦܝܫܝ ܡܘܫܟܚܐ؟ ܓܘ ܡܠܟܘܬܐ ܕܫܡܝܐ. ܡܠܟܘܬܐ ܕܫܡܝܐ ܡܘܕܝ ܝܠܗ؟ ܚܝ̈ܐ ܐܒܕܝܢܝ̈ܐ. ܐܗܐ. So ܐܝܓܗ ܕܐܡܝܪܗ ܡܠܦܢܐ ܛܒܐ، ܛܒܐ ܝܥܢܝ ܐܠܗܐ، ܐܝܐ ܚܕ. ܐܡܘܪܝ ܡܘܕܝ ܥܒܕܢ ܩܕ ܝܪܬܢ ܚܝ̈ܐ ܐܒܕܝܢܝ̈ܐ؟ ܣܒܒ ܐܢܬ ܒܣ ܝܕܥܬ ܕܐܟܝ ܡܠܦܬ ܩܬܝ ܕܥܒܪܢ ܚܝ̈ܐ ܐܒܕܝܢܝ̈ܐ. ܩܕ ܝܕܥܬ ܕܐܟܝ ܡܨܢ ܝܪܬܢ ܠܗܘܢ ܚܝ̈ܐ ܐܒܕܝܢܝ̈ܐ، ܓܪܓ ܡܢܕܝ ܩܕܡܝܐ ܗܘܬ ܡܠܟܐ، ܘܓܪܓ ܐܢܬ ܗܘܬ ܡܪܐ ܕܐܝܐ ܡܠܟܘܬܐ ܕܝܠܗ ܓܘܗ ܚܝ̈ܐ ܐܒܕܝܢܝ̈ܐ. ܘܩܕ ܗܘܬ ܡܠܟܐ ܕܐܝܐ ܡܠܟܘܬܐ ܕܚܝ̈ܐ ܐܒܕܝܢܝ̈ܐ، ܦܐ ܝܘܬ ܐܠܗܐ. ܐܡܝܪܗ ܐܝܓܗ ܕܩܡ ܥܒܕܬ ܠܝ ܡܠܟܐ ܒܒܘܩܪܘܟ، ܦܐ ܗܕܝܐ ܐܢܬ ܝܘܬ ܕܝܝ، ܓܘܠܘܟ ܝܢܐ ܕܝܝ، ܒܝܬܘܟ ܝܠܗ ܕܝܝ، ܐܬܡܒܝܠܘܟ ܝܠܗ ܕܝܝ، ܘܟܠ ܚܕ ܕܘܠܬܐ ܘܙܘܙܐ ܕܐܝܬܠܘܟ ܟܠܗ ܝܢܐ ܕܝܝ. ܣܒܒ ܡܠܟܐ ܟܠ ܡܢܕܝ ܕܐܬܪܐ ܝܠܗ ܕܝܗ. ܠܐ ܝܠܗ president، prime minister. ܠܐ، ܡܠܟܘܬܐ ܟܠܗ ܕܝܗ ܝܠܗ. So ܐܡܝܪܗ ܗܕܝܐ ܒܬܪ ܡܐ ܕܗܘܐ ܠܝ ܡܠܟܐ، ܐܢܐ ܙܘܙ̈ܐ ܝܢܐ ܕܝܝ، ܠܐ ܝܢܐ ܕܝܘܟ. ܐܢܐ ܡܠܟܐ، ܓܘܒܝ ܠܝ ܩܕ ܙܘܙ̈ܝ ܐܙܠܝ ܩܐ ܡܣܟܢ̈ܐ. ܐܢܬ ܡܘ ܡܚܝ ܠܗ ܕܦܢܘܟ؟ So ܐܝܓܗ ܕܐܬܝܬܘܢ ܕܪܝܬܘܢ ܚܕ دولار ܓܘ صندوق ܕܥܘܡܪܐ، ܠܐ ܐܡܪܝܬܘܢ ܝܐ ܡܫܝܚܐ ܐܢܐ ܕܪܝ ܠܝ ܕܘܠܪ̈ܝ ܓܘ account ܕܝܘܟ. ܠܐ، ܗܘ دولار ܝܠܗ ܕܡܫܝܚܐ، ܘܐܢܬ ܝܘܬ ܕܡܫܝܚܐ، ܘܟܠ ܡܢܕܝ ܕܐܝܬܠܘܟ ܝܠܗ ܕܡܫܝܚܐ. ܙܒܝܢܘܟ ܝܠܗ ܒܝܘܟ، ܒܕܘܠܬܘܟ، ܒܩܨܪܘܟ، ܒܟܠ ܡܢܕܝ، ܙܒܝܢܘܟ ܝܠܗ ܒܕܡܗ ܙܟܝܐ. ܦܐ ܟܠ ܡܢܕܝ ܝܠܗ ܕܡܫܝܚܐ. ܡܫܝܚܐ ܒܥܐ ܥܒܕ ܡܘ ܥܒܕ ܒܡܢܕܝܗ، ܟܝܦܗ ܝܠܗ. ܩܡܘܕܝ ܝܘܚ ܒܟܪܒܐ؟ ܐܗܐ، ܣܒܒ ܠܐ ܝܘܢ ܥܒܝܕܗ ܗܠܐ ܡܠܟܐ ܥܠ ܚܝܝ. Wow. حلو. غير ܙܚܡܬ ܝܠܗ ܐܘܪܚܐ ܕܡܫܝܚܐ. ܝܥܢܝ ܗܕܝ ܒܥܝܬ ܐܡܪܬ ܠܝ ܩܕ ܐܢܐ ܐܙܠܢ ܘܙܒܢܢ ܒܝܬܝ ܘܫܒܩܢ ܟܠܦܬܝ ܓܘ ܓܕܐ ܩܕ ܡܫܝܚܐ ܗܘܐ ܪܙܝ؟ ܡܢܝ ܕܒܥܐ ܒܒܐ ܝܢ ܝܡܐ ܒܘܫ ܙܘܕܐ ܡܢܝ، ܠܐ ܝܠܗ ܚܫܝܚܐ ܕܗܘܐ ܬܠܡܝܕܐ ܩܬܝ. ܡܢܝ ܕܒܥܐ ܒܟܬܐ ܒܘܫ ܙܘܕܐ ܡܢܝ، ܡܢܝ ܕܒܥܐ ܕܘܠܬܐ، ܩܨܪܐ، ܒܝܬܐ، ܚܩܠܐ ܒܘܫ ܙܘܕܐ ܡܢܝ، ܠܐ ܝܠܗ ܚܫܝܚܐ ܕܗܘܐ ܬܠܡܝܕܐ. ܝܥܢܝ ܡܘ ܒܥܝ ܬܢܐ ܡܫܝܚܐ؟ ܒܥܝ ܬܢܐ ܐܝܓܗ ܕܡܛܝܐ ܗܘ ܝܘܡܐ ܕܡܬܝ ܠܘܟ ܩܡ ܬܪܝ ܡܢܕܝܢ̈ܐ ܘܓܪܓ ܓܒܬ ܚܕ ܡܢܝܗܝ. ܒܟܬܘܟ ܝܢ ܡܫܝܚܐ، ܩܨܪܘܟ ܝܢ ܡܫܝܚܐ، ܕܪܓܘܟ ܝܢ ܡܫܝܚܐ، ܟܘܪܣܝܘܟ ܝܢ ܡܫܝܚܐ، ܙܘܙܘܟ ܝܢ ܡܫܝܚܐ، ܐܡܢ ܡܢܝܗܝ ܒܓܒܬ. ܐܢ ܓܘܒܝ ܠܘܟ ܩܐ ܡܫܝܚܐ ܦܐ ܛܘܒܐ ܥܠܘܟ، ܣܒܒ ܗܘ ܝܠܗ ܣܗܡܘܟ ܘܠܝܬ ܚܕ ܣܗܡܐ ܐܚܪܢܐ. ܣܒܒ ܐܬܝܐ ܥܕܢܐ، ܒܥܝܬ ܠܐ ܒܥܝܬ، ܪܘܚܐ ܦܠܛܐ ܡܢ ܦܓܪܐ. ܘܐܢܝ ܕܐܝܬ ܗܘܐ ܡܝܬܐ ܥܠܝܗܝ، ܘܐܢܝ ܕܐܝܬ ܗܘܐ ܦܠܫܐ ܩܐ ܒܘܬ ܕܝܗܝ، ܡܘܬܐ ܒܫܩܠ ܠܗܘܢ ܟܠܗ ܡܢܘܟ ܘܐܢܬ ܠܡܡܢܘܢ. ܚܪܬܐ ܐܝܓܗ ܕܦܠܛܐ ܪܘܚܐ ܡܢ ܦܓܪܐ، ܡܢܝ ܝܠܗ ܣܗܡܘܟ؟ ܡܢܝ ܝܠܗ ܡܠܟܘܬܘܟ؟ ܡܢܝ ܝܠܗ ܡܠܟܘܟ؟ ܡܢܝ ܝܠܗ ܒܒܘܟ ܘܝܡܘܟ ܘܐܚܘܢܘܟ ܘܚܬܘܟ ܘܟܠ ܡܢܕܝ ܩܬܘܟ؟ ܐܪܝܐ ܓܢܒܪܐ، ܓܘܪܝܐ ܕܐܪܝܐ ܝܗܘܕܐ ܡܫܝܚܐ. ܐܘܐ ܝܠܗ ܣܗܡܘܟ. ܒܣ ܐܘܐ ܦܓܪܐ ܙܒܘܢ ܠܐ ܝܢ ܡܨܝܐ ܕܥܒܕܢ ܠܗ ܡܠܟܐ ܡܢ ܡܓܕ. ܗܠܐ ܢܦܝܠܢ ܒܬܪ ܓܢܝ، ܗܠܐ ܢܦܝܠܢ ܒܬܪ ܒܘܣܡܝ، ܗܠܐ ܢܦܝܠܢ ܒܬܪ ܫܘܗܪܝ، ܗܠܐ ܢܦܝܠܢ ܒܬܪ ܟܘܟܒܝ، ܗܠܐ ܢܦܝܠܢ ܒܬܪ ܐܢܐ ܘܐܢܐ ܘܐܢܐ. ܗܠ ܟܠܗ ܩܐ ܡܫܝܚܐ، ܫܒܘܩ ܡܫܝܚܐ ܕܐܫ ܟܠ ܡܢܕܝ ܬܚܘܬ ܐܩܠܗ، ܗܘܐ ܡܠܟܐ ܡܢ ܡܓܕ. ܡܓܘܓ ܠܝ ܐܝܟ ܕܗܘ ܒܣܡܐ ܠܗ. ܛܠܒܢ ܡܢ ܡܫܝܚܐ ܡܥܒܪ ܠܝ، ܒܥܝܢ ܐܬܢ ܗܕܝܐ ܠܡܠܟܘܬܘܟ، ܡܫܝܚܐ ܡܕܪܝ ܠܝ ܓܘ ܓܗܢܐ. ܩܒܠܬ؟ ܝܐ ܡܫܝܚܝ، ܒܥܝܢ ܒܣܡܢ، ܡܫܝܚܐ ܡܙܝܕ ܡܪܝ. ܩܒܠܬ؟ ܝܐ ܡܫܝܚܝ، ܒܥܝܢ ܥܒܕܢ pass ܐܘܐ exam، ܢܦܠ ܠܝ ܓܘ ܕܐܘܐ exam، ܥܒܕ ܠܝ fail. ܩܒܠܬ؟ ܝܐ ܡܫܝܚܝ، ܒܥܝܢܘܟ ܡܢܬܬ ܡܢ ܕܐܘܐ ܫܘܠܐ، ܚܣܪ ܠܝ ܫܘܠܐ. ܩܒܠܬ؟ ܝܐ ܡܫܝܚܝ، ܒܥܝܢ ܗܘܢ ܒܪܘܢܐ ܕܒܝܬܐ، ܩܡ ܟܡܟܡܝ ܠܝ ܓܘ ܓܕܐ. ܩܒܠܬ؟ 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 ܡܠܟܐ ܝܠܗ. ܒܣ ܚܕ ܡܢܕܝ ܐܝܬ. ܡܢܝ ܕܚܡܠ ܗܠ ܚܪܬܐ ܒܬ ܚܝܐ. ܘܠܐ ܚܫܒܝܬܘܢ ܐܘܐ ܡܠܟܐ ܝܠܗ ظالم. ܠܐ، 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 ܠܐ. ܒܥܐ ܝܗܒܠ ܠܘܟ ܚܩܪܐ ܒܘܫ ܙܘܕܐ. ܒܥܐ ܝܗܒܠ ܠܘܟ ܒܗܪܐ ܒܘܫ ܙܘܕܐ. ܒܥܐ ܥܒܕ ܠܘܟ ܟܘܟܒܐ ܒܘܫ ܓܘܪܐ ܡܢ ܪܒܐ ܟܘܟܒ̈ܐ. ܩܒܠܬ؟ ܫܒܘܩ ܠܗ ܥܒܕ ܠܘܟ ܒܕܗܝ ܐܘܪܚܐ ܕܗܘ ܝܕܥ ܕܐܟܝ ܥܒܕ ܠܘܟ. ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܬܘܒܘܢ ܩܕ ܐܢܐ ܡܫܝܚܐ ܚܟܡܢ ܥܠ ܚܝܘܟܘܢ. ܒܣܐ ܣܛܢܐ. ܒܣܐ ܣܛܢܐ ܚܟܡ. ܣܛܢܐ ܚܟܡ ܠܗ ܐܝܟܐ ܡܛܐ ܠܢ؟ ܒܘܗܕܠ ܠܢ، ܡܘܬܠܩ ܠܢ ܓܢܢ، ܡܘܬܠܩ ܠܢ ܕܥܬܝܕ ܕܝܢ، ܡܘܬܠܩ ܠܢ ܨܚܝܘܬܐ ܕܝܢ، ܡܘܬܠܩ ܠܢ ܣܠܡܬܘܬܐ ܕܝܢ. ܒܢܘܢܢ ܒܢܬܢ ܕܚܫ ܠܗܘܢ، ܠܐ ܡܘܫܡܥ ܠܗܘܢ ܠܐ ܠܐܠܗܐ، ܠܐ ܠܐܒܗ̈ܐ، ܠܐ ܠܗܝܟ ܚܕ، ܠܐ ܠܚܕ نصيحة ܒܣܡܬܐ. ܐܝܟܐ ܗܘܐ ܠܗ ܚܪܬܐ ܕܐܢܝ ܒܢܘܢ̈ܐ؟ ܓܘ ܓܕܢ̈ܐ، ܓܘ drugs، ܓܘ ܕܘܣܓ̈ܐ، ܓܘ ܡܘܬܐ، ܓܘ ܩܛܠܐ، ܓܘ ܒܗܕܠܐ، ܓܘ ܬܠܩܐ، ܓܘ ܚܪܒܐ، ܓܘ ܚܫܟܐ. ܐܝܟܐ ܗܘܐ ܠܗܘܢ؟ ܡܫܝܚܐ ܝܠܗ ܒܗܪܐ. ܒܥܝܐ ܝܠܗ ܕܚܟܡ ܥܠܘܟ ܣܒܒ ܟܐ ܡܝܬ ܩܬܘܟ، ܟܐ ܒܥܝ ܠܘܟ. ܠܝܬ ܚܘܒܐ ܒܘܫ ܓܘܪܐ ܡܢ ܚܘܒܐ ܕܡܫܝܚܐ ܩܬܢ. ܠܝܬ ܘܠܐ ܗܘܐ. ܕܥܪܚ ܠܡܫܝܚܐ. ܐܡܪܚ ܒܒܝ، ܚܛܐ ܠܝ ܓܘ ܫܡܝܐ ܘܩܡܘܟ. ܚܛܐ ܠܝ ܓܘ ܫܡܝܐ. ܫܡܝܐ ܡܢܝ ܝܠܗ؟ ܐܢܬ. ܐܢܬ ܝܘܬ ܫܡܝܐ. ܒܒܢ ܕܝܠܗ ܓܘ ܫܡܝܐ. ܚܛܐ ܠܝ، ܚܛܐ ܠܝ ܒܫܡܘܟ، ܘܚܛܐ ܠܝ ܩܡܘܟ، ܚܛܐ ܠܝ ܩܡ ܟܠ ܡܠܐܟ̈ܐ ܕܝܢܐ ܓܘ ܫܡܝܐ ܘܥܒܕܐ ܚܠܡܬ ܩܬܘܟ. ܚܛܐ ܠܝ. ܒܛܠܒܢ ܡܢܘܟ ܦܚܠ ܠܝ. ܐܚܟܝ ܠܐ ܝܘܢ ܚܫܝܚܐ ܕܗܘܢ ܗܘ ܒܪܘܢܐ ܕܝܗܘܐ ܚܕ ܝܘܡܐ ܡܢ ܝܘܡܢ̈ܐ ܓܘ ܩܨܪܘܟ ܒܚܝܐ. ܠܐ ܝܘܢ ܚܫܝܚܐ، ܣܒܒ ܠܘܟܢܝ ܗܘ ܫܡܐ ܩܕܝܫܐ ܕܝܘܟ. ܕܥܪܢ ܥܒܕ ܠܝ ܚܪܝܓܐ ܕܒܝܩܐ ܒܗܩܐ ܡܚܪܝܓܘܬܐ. ܐܡܝܪܗ ܠܐ. ܪܚܛ ܠܗ ܒܒܐ ܡܚܫܝܕܢܐ، ܫܡܥ ܠܗ ܒܣ ܒܪܘܢܗ ܕܘܠܗ ܒܕܥܪܐ، ܠܐ ܣܦܪ ܕܡܛܐ ܠܒܝܬܐ. ܒܒܐ ܪܚܛ ܠܗ، ܬܦܩ ܠܗ ܒܝܗ ܦܠܓܐ ܕܐܘܪܚܐ. ܒܒܐ، ܐܠܗܐ ܒܒܐ ܬܦܩ ܠܗ ܒܝܢ ܐܝܓܗ ܕܕܥܪܢ ܡܢ ܚܩܠܐ ܕܚܙܘܪ̈ܐ. ܚܩܠܐ ܕܚܙܘܪ̈ܐ ܝܠܗ ܗܘ ܥܠܡܐ. ܣܛܢܐ ܩܡ ܫܒܩ ܠܢ ܕܨܚܚ ܓܘ ܫܚܬܐ، ܨܚܚ ܓܘ ܚܛܝܬܐ، ܨܚܚ ܓܘ ܡܪܕܪܘܬܐ ܘܟܦܠܘܬܐ ܘܟܠ ܚܕ ܡܢܕܝ ܠܐ ܒܣܝܡܐ. ܩܡ ܫܒܩ ܠܢ ܕܨܚܚ. ܒܪܘܢܐ ܐܬܐ ܠܗ ܒܕܡܗ ܩܡ ܦܠܛ ܠܝ ܡܢ ܫܚܬܐ ܕܣܛܢܐ، ܡܢ ܫܚܬܐ ܕܥܠܡܐ. ܩܡ ܡܕܥܪ ܠܝ. ܒܒܐ ܐܬܐ ܠܗ ܩܡ ܚܦܩ ܠܝ. ܐܝܟܐ؟ ܥܠ ܪܫ ܓܓܘܠܬܐ. ܐܝܐ ܝܠܗ ܗܝ ܕܘܟܬܐ ܕܒܒܐ ܬܦܩ ܠܗ ܒܒܪܘܢܗ. The cross. ܒܒܪܘܢܗ ܝܟܢܐ ܚܦܩ ܠܗ ܠܒܪܘܢܗ ܐܣܘܛܐ، the prodigal son. ܒܒܪܘܢܐ ܕܐܠܗܐ ܚܦܩ ܠܗ ܠܒܪܘܢܐ ܕܐܕܡ ܘܠܐܕܡ ܓܢܗ. ܩܡ ܚܦܩ ܠܢ ܐܠܗܐ ܒܒܐ ܥܠ ܪܫ ܓܓܘܠܬܐ، ܒܒܪܘܢܗ ܝܟܢܐ ܚܦܩ ܠܗ ܩܬܝ، ܐܡܝܪܗ: ܒܪܘܢܝ ܒܕܡܗ ܩܡ ܬܡܙ ܠܘܟ. ܒܪܘܢܝ ܒܕܡܗ ܩܡ ܝܗܒܠ ܠܘܟ ܠܒܫܬܐ ܕܙܕܝܩܘܬܐ ܕܡܠܟܘܬܐ. ܒܪܘܢܝ ܒܕܡܗ ܩܡ ܝܗܒܠ ܠܘܟ ܐܣܩܬܐ ܒܨܦܘܟ، ܫܘܠܛܢܐ، authority. ܡܘܕܝ ܝܠܗ ܐܗܐ ܫܘܠܛܢܐ؟ ܩܡ ܥܒܕ ܠܘܟ ܒܪܘܢܐ ܩܐ ܐܠܗܐ ܒܒܐ. ܒܪܘܢܝ ܒܕܡܗ ܩܡ ܡܠܒܫ ܠܘܟ ܨܘܠܐ ܚܕܬܐ، ܐܝ ܩܡ ܫܚܠܦ ܠܗ ܚܝܘܬܘܟ. ܨܘܠܐ ܝܢܐ ܕܦܪܫܝ ܠܗ ܐܩܠܢ ܡܢ ܐܪܥܐ، ܘܐܪܥܐ ܝܠܗ ܠܛܬܐ، ܩܨܬ ܝܪܝܟܬܐ ܝܠܗ. ܐܢ ܨܘܠܐ ܝܠܗ attitude، behavior، ܐܘܪܚܐ ܕܝܢ ܫܘܚܠܦܐ ܠܗ. ܩܕܡܬܐ ܟܐ ܡܨܪܢ ܗܘܐ، ܗܕܝܐ ܝܘܢ ܡܒܪܘܟܐ. ܩܕܡܬܐ ܟܐ ܕܓܠܢ ܗܘܐ، ܗܕܝܐ ܗܡܙܘܡܢ ܫܪܪܐ. ܩܕܡܬܐ ܟܐ ܥܒܕܢ ܗܘܐ ܡܢܕܝܢ̈ܐ ܓܠܛܐ، ܗܕܝܐ ܫܘܪܐ ܠܝ ܥܒܕܐ ܡܢܕܝܢ̈ܐ ܕܘܙ. ܫܘܚܠܦܐ ܠܗ ܚܝܘܬܝ. ܨܘܠܐ ܩܡ ܦܪܫ ܠܝ ܡܢ ܐܪܥܐ ܕܠܛܬܐ، ܩܡ ܡܝܬܐ ܠܝ ܠܐܪܥܐ ܩܕܝܫܬܐ ܕܝܠܗ ܐܠܗܐ ܓܘܗ ܥܡܝܪܐ. ܘܐܡܝܪܗ: ܦܪܘܡܘܢ ܠܗ ܬܘܪܐ ܛܪܝܨܐ، ܘܟܘܕܘܢ ܩܐ ܟܠܗ، ܘܬܘܪܐ ܛܪܝܨܐ ܝܠܗ ܒܪܘܢܝ، ܕܩܡ ܦܪܡܢ ܒܐܝܕܝ ܐܢܐ ܒܒܐ ܥܠ ܩܝܣܐ ܙܩܝܦܐ ܩܕ ܦܪܩܢܘܟܘܢ ܒܕܡܐ ܕܒܪܘܢܝ، ܗܘ ܬܘܪܐ ܛܪܝܨܐ. ܩܪܝܡܘܢ ܠܟܠܗ، ܘܥܒܘܕܘܢ ܒܘܣܡܐ ܥܡܝ. ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ، ܒܪܘܢܝ ܬܠܝܩܐ ܝܗܘܐ ܘܦܝܫ ܠܗ ܡܫܟܝܚܐ. ܣܒܒ ܒܪܘܢܝ ܡܫܝܚܐ ܡܠܟܐ ܡܘܕܥܪܗ ܠܕܐܘܐ ܒܪܘܢܝ ܬܠܝܩܐ ܘܡܝܬܐ. ܡܟܦܚ ܪܫܢ ܡܘܚܒ̈ܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܥܠ ܟܠ ܫܦܝܟܬܐ ܝܠܗ ܫܦܩܬ ܘܡܪܚܡܢܘܬܐ. ܡܫܦܟ ܝܐ ܡܪܝ ܟܪܡܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ، ܘܡܫܚܠܦ ܠܗܘܢ ܒܗܝܒܝ ܕܡܚܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ. ܘܡܚܕܬ ܒܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܠܝܘܡܐ ܕܦܘܪܩܢܐ، ܘܡܕܟܐ ܠܗܘܢ ܟܪܡܘܟ ܡܢ ܟܠܗ ܟܦܠܘܬܐ ܕܒܣܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܫܦܩܬܘܟ، ܘܡܕܪܣ ܚܕܪ̈ܝܬܐ ܕܕܘܒܪܝܗܝ ܒܓܕܘܬܐ ܕܙܕܝܩܘܬܐ، ܗܒܠ ܠܗܘܢ ܒܘܣܡܐ ܥܡ ܩܕܝܫ̈ܐ ܒܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܕܚܙܢܐ ܕܒܢܘܢ̈ܐ ܝܢܐ، ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ، ܗܒܠ ܠܗܘܢ ܚܝܠܐ ܒܗܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ ܡܟܡܠܝ ܠܪܙܝܘܟ، ܡܘܕܘܝܐ ܠܣܓܕܐ ܘܠܐܝܩܪܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ.